ܓܘ ܥܠܡܐ. So ܒܬ ܡܘܕܝ ܝܬܘܢ ܦܝܫܐ ܢܛܝܪ̈ܐ؟ ܒܘܬ ܕܗܝ ܨܠܘܬܐ ܕܡܪܢ. So ܩܐ ܒܘܬ ܗܕܟ ܐܝܡܢ ܕܝܘܚ ܗܘܝܐ ܒܢܘܢ̈ܐ ܕܐܠܗܐ، ܐܢܐ ܝܢܐ ܒܢܘܢ̈ܐ ܕܒܪܢܫܐ. ܐܢܐ ܝܢܐ ܒܢܘܢ̈ܐ ܕܒܪܢܫܐ. ܗܠܐ ܠܐ ܝܢܐ ܐܬܝܐ ܟܣ ܐܠܗܐ ܗܘܝܐ ܒܢܘܢ̈ܐ ܕܐܠܗܐ. ܗܠܐ ܠܐ ܝܢܐ ܝܗܒܐ ܓܢܗ ܩܐ ܐܠܗܐ، ܠܐ ܝܢܐ ܕܝܪܐ ܟܣ ܐܠܗܐ. ܒܐܡܪܐ ܫܒܘܩܘܢ ܒܗܪܘܟܘܢ ܒܗܪܢ، ܩܕ ܐܝܡܢ ܒܢܝ̈ܢܫܐ ܚܙܝ ܠܗܘܢ ܥܒܕܘܟܘܢ ܛܒ̈ܐ، ܫܒܚܝ ܠܐܠܗܐ ܒܒܘܟܘܢ، ܠܐ ܒܒܐ، ܒܒܘܟܘܢ. ܫܒܘܩܘܢ ܒܗܪܘܟܘܢ ܒܗܪܢ، ܩܕ ܐܝܡܢ ܒܢܝ̈ܢܫܐ. ܐܚܬܘܢ ܡܢܝ ܝܬܘܢ ܩܕ ܒܗܪܘܟܘܢ ܒܗܪܢ؟ ܒܢܘܢ̈ܐ ܕܐܠܗܐ، ܠܐ؟ So ܫܒܘܩܘܢ ܒܗܪܘܟܘܢ ܒܗܪܢ، ܩܕ ܐܝܡܢ ܒܢܝ̈ܢܫܐ ܚܙܝ ܠܗܘܢ ܥܒܕܘܟܘܢ ܛܒ̈ܐ، ܐܬܝ ܫܒܚܝ ܠܐܠܗܐ ܒܒܘܟܘܢ، ܠܐ ܒܒܐ، ܩܕ ܐܘܦ ܐܘܢ ܗܘܐ ܒܒܐ ܩܐ ܕܝܗܝ. So ܐܝܡܢ ܕܥܒܕܝܬܘܢ ܚܕ ܥܒܕܐ ܛܒܐ، ܐܝܡܢ ܕܥܒܕܬ ܚܕ ܡܢܕܝ ܫܦܝܪܐ، ܐܝܡܢ ܚܟܠܝܬܘܢ ܝܗܒܬ ܠܗ ܩܐ ܚܕ ܡܫܠܡܢܐ، ܐܘܢ ܝܠܗ ܒܗܪܐ، ܝܠܗ ܥܒܕܐ ܛܒܐ. ܗܝ ܥܕܢܬܐ ܒܬ ܐܬܐ ܐܘܦ ܐܘܢ ܫܒܚ ܗܠ ܕܗܘ ܐܠܗܐ ܕܝܬ ܐܢܬ ܫܒܘܚܐ. ܐܝܢܐ ܐܢ ܐܙܠܬ ܐܡܪܬ ܩܐ ܠܗ، ܐܢ ܠܐ ܐܬܬ ܒܐܘܪܚܝ ܒܬ ܐܙܠܬ ܓܗܢܡ، ܐܢܬ ܩܡ ܬܠܩܬ ܠܗ ܗܘ ܐܢܫܐ. ܐܢ ܐܢܬ ܚܫܒܬ ܓܢܘܟ ܒܘܫ ܨܦܝܝ ܡܢ ܕܐܘܢ، ܠܐ، ܪܒܐ ܪܒܐ ܚܠܝܬܐ. ܩܡܘܕܝ؟ ܣܒܒ ܒܐܡܪܐ ܩܐ ܕܐܢܝ ܕܝܠܗ ܝܗܒܠܬܐ ܪܒܐ، ܣܦܪܬܐ ܝܠܗ ܡܢܗ ܒܘܫ ܪܒܐ. ܩܐ ܕܝܘܟܘܢ ܝܗܒܠܬܐ ܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܣܦܪܬܐ ܝܠܗ ܚܕ ܗܕܟ ܡܢܘܟܘܢ. ܦܠܚܝܬܘܢ ܒܘܬ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. So، ܐܝܡܢ ܐܚܢܢ ܥܒܕܚ ܚܕ ܚܛܝܬܐ، ܘܗܪ ܗܝ ܚܛܝܬܐ ܥܒܕ ܠܗ ܡܫܠܡܢܐ، ܕܝܢ ܚܘܫܒܢܬܐ ܝܠܗ ܬܠܬܐ ܓܗ̈ܐ. ܩܡܘ؟ ܣܒܒ ܒܚܛܝܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܩܐ ܒܘܬ ܗܕܟ، ܐܝܡܢ ܒܗܪܢ ܒܗܪܢ ܥܒܕܚ ܚܕ ܫܘܠܐ ܫܦܝܪܐ، ܚܙܐ ܠܗ ܒܢܝ̈ܢܫܐ ܫܘܠܢ، ܒܬ ܐܬܝ ܐܘܦ ܐܢܝ ܒܫܒܚܝ ܠܐܠܗܐ ܒܒܢ. ܗܝ ܥܕܢܬܐ ܙܐ ܒܬ ܗܘܝ ܐܚܘܢܘ̈ܬܢ ܘܚܬܘ̈ܬܢ، ܠܐ ܢܦܠܝ ܓܘ ܕܐܘܐ ܓܪܓܐ ܕܩܡ ܩܪܝ ܠܗ ܩܐܠܢ ܐܚܘܢܢ ܐܠܢ. ܩܡܘܕܝ؟ ܣܒܒ ܒܐܡܪܐ ܐܚܘܢܐ ܒܬ ܩܛܠ ܐܚܘܢܐ، ܘܒܢܘܢ̈ܐ ܒܩܝܡܝ ܒܒܐ، ܘܐܒܗ̈ܐ ܒܩܛܠܝ ܝܠ̈ܐ ܘܝܠ̈ܐ ܒܩܝܡܝ. ܗܠܒܬ ܐܘܐ ܡܢܕܝ ܒܪܝܐ ܝܠܗ، ܠܐ ܝܠܗ ܚܕ ܡܢܕܝ ܥܓܒܢܐ. ܐܝܢܐ ܐܢ ܐܬܝܬܘܢ ܚܙܝܬܘܢ ܘܣܚܣܝܬܘܢ ܪܒܐ ܡܢ ܩܘܪܒܐ، ܠܐ ܝܢܐ ܒܢܘܢ̈ܐ ܕܐܠܗܐ. ܐܚܬܘܢ ܦܝܫܐ ܝܬܘܢ ܢܛܝܪ̈ܐ، ܐܝܬܢ ܡܠܐܟ̈ܐ ܡܪܙܢܢܘܟܘܢ. ܒܐܡܪܐ ܒܬ ܥܒܕܢ ܡܠܐܟ̈ܐ ܡܐܟ جدار، ܡܐܟ سياج، ܡܪܙܢܢܘܟܘܢ ܡܐܟ سياج. ܩܕ ܠܐ ܐܬܐ ܣܛܢܐ ܓܪܒ ܠܘܟܘܢ ܒܘܫ ܙܘܕܐ ܡܢ ܚܝܠܘܟܘܢ. So ܐܚܬܘܢ ܓܗ ܠܐ ܙܕܥܝܬܘܢ ܡܢ ܕܐܝ، ܣܒܒ ܐܝܐ ܝܠܗ ܩܐ ܕܐܢܝ ܕܝܢܐ ܪܚܩܐ ܡܢ ܐܠܗܐ، ܩܐ ܕܐܢܝ ܗܠܐ ܠܐ ܝܢܐ ܦܘܪܡܝܐ ܡܫܝܚܐ. ܩܐ ܡܕܐ ܐܡܪܢ ܓܘ ܫܪܝܬܐ، ܬܟܠܐ ܕܒܪܢܫܐ ܦܪܡܝ ܠܗ ܡܫܝܚܐ، ܡܚܟܝ ܠܗ ܡܫܝܚܐ، ܗܘܐ ܡܫܝܚܝܐ. ܐܝܡܢ ܦܪܡܝܚ ܠܗ ܡܫܝܚܐ، ܟܠܗ ܐܝܐ ܐܪܥܐ ܝܗܒܐ ܝܠܗ ܩܐ ܕܝܢ ܠܐ ܒܥܝܚ. ܟܠܗ ܗܐ ܒܣ ܝܠܗ. ܗܝܟ ܡܢܕܝ ܠܝܬ ܠܕܐܝܐ ܐܪܥܐ ܩܐܠܢ. ܟܠ ܝܘܡ ܝܠܗ ܣܚܣܝܬܐ، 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 ܣܚܣܝܬܐ. Test، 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 ܗܠ ܡܛܚ ܟܣ ܐܠܗܐ. ܗܠ ܫܩܠܚ 100 ܡܢ 100. ܡܐ ܫܩܠܚ 50 ܓܘ 100، ܡܢܕܪܫ ܒܬ ܥܒܕ ܠܢ test. 70 ܓܘ 100، ܡܢܕܪܫ ܒܬ ܝܗܒܠ ܠܢ test. ܡܢܕܪܫ ܒܬ ܕܥܪܚ 50 ܓܘ 100، ܡܢܕܪܫ ܒܬ ܝܗܒܠ ܠܢ test. ܟܠ ܡܢܕܝ ܝܠܗ ܣܚܣܝܬܐ، ܣܚܣܝܬܐ، ܣܚܣܝܬܐ. ܘܟܠ ܡܢܕܝ ܓܘܘܒܚ ܡܛܐ ܟܣ ܐܠܗܐ ܓܘܘܒ. ܡܘ ܒܬ ܐܡܪܚ، ܡܘ ܒܬ ܥܒܕܚ، ܓܘܘܒ ܡܛܐ ܟܣ ܐܠܗܐ. ܗܠ ܫܩܠܚ 100 ܓܘ 100، ܗܝ ܥܕܢܬܐ ܐܚܪܢܐ ܡܛܐ ܠܢ، ܗܘܐ ܠܢ ܚܕ ܡܢ ܡܫܝܚܐ، ܦܪܩ ܠܗ. ܗܪ ܗܘܐ ܠܗ 100 ܓܘ 100 ܫܩܠ ܠܢ، ܦܘܪܡܝ ܠܢ ܐܠܗܐ، ܦܘܪܡܝ ܠܢ ܡܫܝܚܐ، ܗܘܐ ܠܢ ܡܫܝܚܝ̈ܐ، ܗܘܐ ܠܢ ܬܒܥܐ ܕܡܫܝܚܐ، ܚܫ ܠܢ ܒܕܗܝ ܐܘܪܚܐ ܥܝܩܬܐ. ܠܐ ܓܘ ܕܗܝ ܐܘܪܚܐ ܦܬܝܬܐ ܕܝܢܐ ܪܒܐ ܥܒܪܐ ܘܒܬ ܠܚܩܐ. ܝܘܚ ܓܘ ܕܗܝ ܐܘܪܚܐ ܥܝܩܬܐ. ܗܪ ܦܘܪܡܝ ܠܢ ܡܪܢ. So، ܩܕ ܓܘܘܒܢܘܟ ܠܒܘܩܪܐ ܐܚܘܢܝ، these are not the son of people. Yeah, son of God. These are just people that still did not follow the Lord. They still didn't believe in the Lord. They still don't know the Lord. They still have nothing to do with the Lord. They are in the image of God, but unfortunately, they don't have the soul and the spirit that you have. So that's what it is. ܣܒܒ ܐܝܡܢ ܐܠܗܐ ܝܗܒܠ ܠܗ ܓܢܐ ܩܐܠܢ، ܚܪܬܐ ܝܐܬܝܐ ܠܢ ܡܘܕܝ؟ ܝܐܬܝ ܠܢ ܪܘܚܐ ܕܩܘܕܫܐ ܝܘܡܐ ܕܡܥܡܘܕܝܬܐ. ܘܗܘ ܪܘܚܐ ܕܩܘܕܫܐ ܐܘܢ ܝܠܗ ܕܗܡܙܘܡܐ ܒܣ. ܐܝܢܐ ܐܝܡܢ ܐܚܢܢ ܡܪܚܩܚ ܠܗ ܓܢܢ ܡܢ ܐܠܗܐ، ܗܘ ܪܘܚܐ ܕܩܘܕܫܐ ܝܪܩ ܡܢ ܝܐܙܠ. So ܐܝܬܢ ܪܒܐ ܐܢܫ̈ܐ، ܝܢ ܚܕܟܡܐ ܐܢܫ̈ܐ ܡܨܢ ܐܡܪܢ، ܠܝܬ ܠܗܘܢ ܗܘ ܪܘܚܐ ܕܩܘܕܫܐ ܕܐܝܬ ܠܘܟܘܢ ܐܚܬܘܢ. ܠܐ ܝܠܗ ܓܘܪܘܣܐ ܓܘܗ. ܣܒܒ ܪܘܚܐ ܕܩܘܕܫܐ ܓܪܘܣ ܡܢܗ ܡܢ ܦܓܪܐ، ܓܪܘܣ ܡܢܗ ܡܢ ܗܝܡܢܘܬܢ. ܟܡܐ ܕܗܝܡܢܘܬܢ ܗܘܝܐ ܓܘܪܬܐ، ܝܗܘܐ ܓܘܪܐ. ܟܡܐ ܕܗܝܡܢܘܬܢ ܒܨܪܐ، ܒܨܪܐ. ܟܡܐ ܕܢܦܠܚ ܒܬܪ ܫܘܠܢ̈ܐ ܕܐܪܥܐ، ܒܬܪ ܦܓܪܐ، ܟܐ ܩܛܠܚ ܠܗ ܓܘ ܪܘܚܐ ܩܝܡܝܐ ܕܝܗ. ܐܝܢܐ ܟܡܐ ܕܥܒܕܚ ܡܢܕܝܢ̈ܐ ܕܫܡܝܐ، ܪܘܚܐ ܓܪܘܣ ܓܘܢ، ܝܗܘܐ ܚܝܠܢܐ. ܘܟܡܐ ܕܓܪܘܣ ܪܘܚܐ، ܗܝ ܥܕܢܬܐ ܒܬ ܚܝܚ ܒܘܬ ܪܘܚܐ. ܗܝ ܥܕܢܬܐ ܒܬ ܦܪܡܝܚ ܠܗ ܫܡܝܐ، ܒܬ ܦܪܡܝܚ ܠܗ ܐܠܗܐ. ܣܒܒ ܪܘܚܐ ܐܡܝܪܢ ܡܘ ܒܥܝܐ؟ ܨܘܡܐ، ܨܠܘܬܐ، ܬܝܒܘܬܐ، ܟܬܒܐ ܩܕܝܫܐ، ܦܓܪܐ ܘܕܡܐ ܕܡܪܢ. Five free of charge. ܐܝܢܐ ܦܓܪܐ ܡܘ ܒܥܝܐ؟ ܣܡܘܩܐ ܘܙܪܕܐ، ܐܟܠܬܐ ܘܫܬܝܬܐ ܘܒܘܣܡܐ، مكياج، surgeries، TV، ܡܢܕܝܢ̈ܐ ܒܣܝܡ̈ܐ، ܘܚܪܬܐ ܟܠ ܐܢ ܙܘܙ̈ܐ ܚܪܓܚ ܠܗܘܢ ܠܦܓܪܐ، ܐܝܢܐ ܦܓܪܐ ܝܨܠܐ ܓܘ ܥܦܪܐ. ܡܠܝܘܢ̈ܐ ܕܕܘܠܪ̈ܐ ܐܢܫ̈ܐ ܚܪܓܝ ܠܦܓܪܗ، ܐܝܢܐ ܝܨܠܐ ܓܘ ܥܦܪܐ. ܐܝܢܐ ܗܝ ܓܢܐ ܟܐ ܟܠܝܐ ܩܡ ܐܠܗܐ، ܐܝܢܐ ܟܠ ܡܢܕܝܢ̈ܐ free of charge. ܬܡܐ ܝܠܗ ܚܘܫܒܘܢܝܐ. ܟܠ ܗܘ ܚܘܫܒܘܢܝܐ ܕܦܓܪܐ ܒܨܠܐ ܓܘ ܥܦܪܐ. ܟܠ ܗܘ ܙܘܙ̈ܐ ܚܪܓܚ ܠܗ ܠܦܓܪܐ ܒܨܠܐ ܓܘ ܥܦܪܐ. ܐܝܢܐ ܗܝ ܓܢܐ ܕܠܐ ܚܪܓܐ ܠܗ one penny، ܣܒܒ ܠܐ ܝܠܗ ܣܢܝܩܬܐ ܠܙܘܙ̈ܐ. ܣܢܝܩܬܐ ܝܠܗ ܠܟܬܒܐ ܩܕܝܫܐ، ܗܡܙܡܢ̈ܐ ܕܐܠܗܐ، ܦܓܪܐ ܘܕܡܐ ܕܡܪܢ، ܬܝܒܘܬܐ، ܨܘܡܐ ܘܨܠܘܬܐ. ܐܢܐ ܡܢܕܝܢ̈ܐ ܕܝܢܐ free of charge. ܐܚܟܝ ܟܠܝܐ ܩܡ ܐܠܗܐ، ܐܢܝ ܟܠܗ ܒܬ ܚܙܝ ܠܗܘܢ ܐܠܗܐ ܓܘܗ ܝܢܐ ܝܢ ܠܐ ܝܢܐ ܓܘܗ. ܝܕܥܝ ܠܗ ܪܒܐ ܨܦܝܝ. ܝܗܘܝܐ ܒܙܕܥܝܐ ܗܝ ܓܢܐ ܕܝܕܥܐ ܩܕ ܠܐ ܝܠܗ ܗܙܪ ܩܕ ܟܠܝܐ ܩܡ ܐܠܗܐ. ܣܒܒ ܚܘܫܒܘܢܝܐ ܠܕܐܝܡ. ܒܕܐܝܡ ܒܬ ܚܝܝܬܘܢ. ܐܝܢ ܦܠܘܫܐ ܗܘ ܦܓܪܐ ܚܕܬܐ. ܐܝܢ ܝܠܗ ܗܘ ܦܓܪܐ ܚܕܬܐ. ܐܝܓܗ ܐܘܢ ܝܠܗ ܗܘ ܦܓܪܐ ܚܕܬܐ ܕܝܠܗ ܓܘܘܟܘܢ ܐܝܡܢ ܕܦܠܛ. ܐܘܢ ܝܠܗ ܗܘ ܦܓܪܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܐܝܡܢ ܕܐܬܐ ܡܫܝܚܐ، ܐܝܡܢ ܕܐܬܐ ܡܫܝܚܐ، ܐܝܡܢ ܕܗܘܐ ܒܐܬܝܐ، ܐܝܡܢ ܕܐܚܢܢ ܬܦܩܚ ܒܝܗ ܓܘ ܫܡܝܐ، ܒܐܡܪܐ ܡܐܟ ܩܦܩܦܬܐ ܕܥܝܢܐ ܒܬ ܫܚܠܦܚ. ܝܥܢܝ ܒܣ ܚܕ ܓܗܐ ܬܠܐ ܝܘܡܐ ܚܕܟܐ ܫܘܚܠܦ ܠܗ ܦܓܪܘܟ ܡܢ ܕܐܘܐ ܦܓܪܐ ܐܪܥܢܝܐ ܗܘܐ ܠܗ ܫܡܝܢܝܐ. ܘܣܩ ܠܢ ܥܡ ܡܪܢ ܓܘ ܫܡܝܐ. ܘܣܩ ܠܢ ܥܡ ܡܪܢ ܓܘ ܫܡܝܐ. ܐܢܝ ܕܝܘܚ ܦܝܫܐ، ܐܢܝ ܕܝܠܗ ܐܠܗܐ ܪܙܝ ܡܢܢ، ܐܢܝ ܕܐܝܡܢ ܕܐܬܐ ܡܪܢ. ܣܒܒ ܐܝܡܢ ܕܐܬܐ ܡܪܢ، ܪܒܐ ܒܬ ܗܘܝܐ ܕܪܢܓ. ܣܒܒ ܕܐܬܐ ܦܪܫ ܥܢܢ̈ܐ. ܘܒܐܡܪܐ ܐܪܥܐ ܒܬ ܥܒܕܐ ܬܥܙܝ ܐܝܡܢ ܕܐܬܐ. ܐܪܥܐ ܒܬ ܥܒܕܐ ܬܥܙܝ. ܩܡܘ ܒܬ ܥܒܕܐ ܬܥܙܝ ܐܪܥܐ؟ ܣܒܒ ܐܚܪܢܐ ܠܝܬ ܥܕܢܐ ܕܬܝܒܘܬܐ. ܠܝܬ ܥܕܢܐ ܕܐܟܠܬܐ ܕܦܓܪܐ ܕܡܪܢ. ܠܝܬ ܥܕܢܐ ܕܟܬܒܐ ܩܕܝܫܐ. ܠܝܬ ܥܕܢܐ ܕܨܘܡܐ ܘܨܠܘܬܐ. ܦܪܩ ܠܗ، ܕܘܠܗ ܡܪܢ، ܕܘܠܗ ܐܬܐ ܠܗ. ܡܘ ܒܬ ܥܒܕ؟ ܗܪ ܡܐܟ ܥܕܢܐ ܕܢܘܚ. ܐܡܝܪܗ ܢܘܚ ܒܬ ܚܪܩܐ ܐܪܥܐ، ܒܬ ܐܙܠܐ، ܬܡ ܥܒܘܪ ܓܘ ܩܒܘܬܐ. ܐܡܪ ܢܘܚ، ܗܘ ܐܢܫܐ ܡܘܕܝ ܝܠܗ ܒܐܡܪܐ؟ ܩܡܘ ܡܝ̈ܐ ܝܨܠܝ ܡܢ ܫܡܝܐ؟ ܩܡ ܬܢܝ ܠܐ ܝܗܘܐ ܠܙܡ ܡܝ̈ܐ ܨܠܝ ܗܘܐ ܡܢ ܫܡܝܐ، ܣܒܒ ܟܠܗ ܐܪܥܐ ܡܝ̈ܐ ܝܗܘܐ. ܐܠܗܐ ܝܗܘܐ ܒܛܠܘܠܐ ܙܥܘܪܐ ܨܠܝ ܗܘܐ ܠܙܪܘܥܬܐ، ܩܕ ܡܫܬܝ ܗܘܐ ܠܡܘܕܝ ܒܥܝ ܗܘܐ ܩܐ ܒܪܢܫܐ. ܐܚܟܝ ܟܠܗ ܐܪܥܐ ܡܝ̈ܐ ܠܐ ܝܗܘܐ. ܐܝܢܐ ܩܕ ܚܪܩ ܗܘܐ ܠܗ ܐܪܥܐ، ܓܪܓ ܡܝ̈ܐ ܨܠܝ ܗܘܐ ܡܢ ܫܡܝܐ. ܐܡܪܐ ܓܪܓ ܦܬܚ ܗܘܐ ܠܗܘܢ ܟܝܘ̈ܬܐ ܕܫܡܝܐ. So ܐܝܡܢ ܫܘܪܐ ܠܗܘܢ، 120 ܫܢ̈ܐ ܫܩܝܠ ܠܗ ܩܕ ܒܢܝ ܠܗ ܩܒܘܬܐ. ܐܝܢܐ ܐܝܡܢ ܨܠܐ ܠܗܘܢ ܡܝ̈ܐ ܓܘ ܪܫܗ ܘܐܢܐ ܛܘܦܬܐ ܩܕܡܝܬܐ ܕܟܝܪ ܠܗܘܢ. ܐܡܪܗ ܐܝ، ܐܘܐ ܕܘܙ ܝܠܗ. ܐܢܐ ܡܝ̈ܐ ܨܠܝ ܡܢ ܫܡܝܐ. ܐܘܐ ܐܢܫܐ ܕܘܙ ܝܠܗ. ܬܘ ܪܚܬܐ ܚܙܚ ܡܛܚ. ܐܝܢܐ ܫܒܥܐ ܝܘܡܢ̈ܐ ܩܕܡ ܗܕܟ ܐܠܗܐ ܕܒܝܪܐ ܝܗܘܐ ܩܒܘܬܐ. ܫܒܥܐ ܚܘܬܡܐ، ܦܪܩܐ. ܚܬܡ ܠܗܘܢ ܚܝܘܟ. ܐܡܪܐ ܦܪܩ. ܐܝܓܗ ܐܡܪܐ ܡܪܢ ܐܝܡܢ ܕܐܬܢ ܒܬ ܗܘܝܐ ܗܪ ܡܐܟ ܕܗܝ ܥܕܢܐ ܕܢܘܚ. ܐܡܪܐ ܡܪܝ ܫܡܥܘܢ. ܐܝܡܢ ܕܐܬܢ ܒܚܙܝܐ ܝܠܗ ܐܠܗܐ، ܠܐ؟ ܐܠܗܐ ܝܕܥ ܡܘ ܒܬ ܥܒܕ. ܐܡܪܐ ܒܬ ܗܘܝܐ ܗܪ ܡܐܟ ܥܕܢܐ ܕܢܘܚ. ܩܡܘ؟ ܣܒܒ ܐܡܝܪܗ ܩܐ ܒܬ ܐܬܝܐ ܡܛܪܐ ܡܢ ܫܡܝܐ، ܡܫܝܚܐ ܡܘ ܐܡܝܪܗ؟ ܐܡܝܪܗ ܒܬ ܐܬܝ ܓܘ ܗܝܘܬܐ. ܐܝܡܢ ܒܬ ܚܙܐ ܠܗ؟ ܐܝܡܢ ܚܙܐ ܠܗ ܗܝܘܐ ܒܐܬܝܐ. ܘܐܝܟ ܐܡܪܐ ܩܐ ܡܫܝܚܐ ܘܝܠܗ ܐܡܪܐ ܒܬ ܐܬܝ ܓܘ ܗܝܘܬܐ، ܘܒܬ ܐܬܝ ܒܘܬ ܚܩܪܐ، ܘܒܬ ܐܬܝ ܒܘܬ ܫܝܦܘܪܐ، ܘܡܠܐܟ̈ܐ ܟܠܗ ܩܕܡܝܬܝ. ܐܝܓܗ ܐܝܡܢ ܚܙܐ ܠܗ، ܡܚܙܐ ܠܗ ܓܢܗ ܩܐ، ܘܟܠ ܥܝܢܐ ܒܬ ܚܙܝܐ ܠܗ. ܩܡܘܕܝ؟ ܣܒܒ ܟܠ ܒܪܟܐ ܓܪܓ ܒܪܟܐ، ܘܟܠ ܦܘܡܐ ܓܪܓ ܡܘܕܐ ܒܘܬ ܡܪܢ ܝܫܘܥ ܡܫܝܚܐ. ܐܝܢܐ ܡܘܕܝ؟ ܒܬ ܗܘܝܐ ܪܒܐ ܕܪܢܓ ܩܐ ܪܒܐ ܐܢܫ̈ܐ، ܒܬ ܕܠܩܝ، ܒܬ ܛܡܪܝ، ܒܬ ܕܪܝ ܢܘܪܐ ܓܘܗ، ܒܬ ܐܙܠܝ. ܣܒܒ ܡܘ؟ ܠܝܬ ܠܗܘܢ ܥܕܢܐ ܦܝܫܐ ܩܐ ܕܐܢܐ ܚܡܫܐ ܡܢܕܝܢ̈ܐ: ܨܘܡܐ، ܨܠܘܬܐ، ܬܝܒܘܬܐ، ܟܬܒܐ ܩܕܝܫܐ، ܦܓܪܐ ܘܕܡܐ ܕܡܪܢ، free of charge. ܠܝܬ ܥܕܢܐ، ܦܪܩ ܠܗ، ܕܘܠܗ ܡܪܢ ܐܬܐ ܠܗ. ܥܕܢܐ ܕܝܘܢ ܝܠܗ، ܦܬܘܚܘܢ ܟܬܒܐ. ܩܐ ܒܘܬ ܗܕܟ ܓܪܓ ܗܘܚ ܗܙܪ ܗܡܫܐ ܩܕ ܐܝܡܢ ܕܐܬܐ ܡܪܢ، ܟܠܚ ܩܕܡܗ ܒܐܦ̈ܐ ܓܠܝܬ̈ܐ، ܝܥܢܝ ܡܘܕܝ؟ ܒܬ ܦܬܘܬ̈ܐ ܦܬܝܚ̈ܐ. ܠܐ ܢܚܦܚ ܒܘܬ ܫܘܠܢ̈ܐ. ܐܝܢܐ ܩܒܠܚ ܚܩܪܐ ܡܢ ܡܪܢ، ܡܪܢ ܚܩܪ، ܠܐ ܚܩܪܚ ܓܢܢ. ܩܕ ܐܝܡܢ ܟܠܚ ܩܕܡܝܬܐ، ܝܕܥܢ ܠܐ ܢܚܦܚ، ܝܕܥܢ ܡܨܢ ܟܠܢ ܩܕܡܝܬܐ ܒܘܬ ܚܕܐ ܦܬܐ ܦܬܘܚܬܐ. ܗܪ ܙܕܥ ܠܝ ܡܢ ܡܪܢ، ܗܝ ܥܕܢܬܐ ܐܡܪܐ ܒܬ ܐܡܪܢ ܩܐ ܛܘܪ̈ܢܐ، ܢܦܘܠܘܢ ܒܪܫܝ ܘܛܡܪܘܢ ܘܛܠܩܘܢ ܠܝ، ܣܒܒ ܡܢܝ ܡܨܐ ܟܠܐ ܩܡ ܟܪܒܐ ܕܐܘܐ ܕܝܠܗ ܒܐܬܝܐ؟ ܝܥܢܝ ܒܘܫ ܨܦܝܝ ܝܠܗ ܛܘܪܐ ܢܦܠ ܒܪܫܝ ܡܢ ܟܪܒܐ ܕܡܪܢ ܐܬܐ. ܪܒܐ ܨܦܝܝ. ܠܘܩܐ 21:14، 15. ܠܘܩܐ 21، Luke 21:14، 15. Luke 21:14، 15. ܠܘܩܐ 21:14، 15، ܡܐ ܒܩܪܝ ܠܗ ܩܐܠܢ؟ فضعوا في قلوبكم أن لا تهتموا من قبل لكي تحتجوا، لأني أنا أعطيكم فما وحكمة لا يقدر جميع معانديكم أن يقاوموها أو يناقضوها. ܪܒܐ ܨܦܝܝ. So ܗܪ ܗܘ ܡܢܕܝ ܒܐܡܪܐ ܝܠܗ ܡܪܢ، ܩܕ ܩܛܝܡܘܢ ܒܠܒܘܟܘܢ، ܕܠܐ ܐܟܠܝܬܘܢ ܚܡ ܓܘ ܓܢܘܟܘܢ ܒܘܬ ܡܘܕܝ ܒܬ ܓܘܒܝܬܘܢ، ܣܒܒ ܕܐܢܐ ܒܬ ܝܗܒܢܘܟܘܢ ܗܡܙܡܢ ܘܚܟܡܬܐ ܗܝ ܕܠܐ ܡܨܐ ܠܩܝܡܐ ܠܕܪܩܘܒܠܗ ܘܠܡܕܘܪܐ ܓܘܘܒܗ ܟܠܗ ܕܫܡܥܝ ܠܗ، ܝܥܢܝ ܕܫܡܥܝ ܠܘܟܘܢ. ܪܒܐ ܨܦܝܝ. ܝܐ ܚܣܝ ܟܠܗ ܕܫܡܢܘܟܘܢ. ܪܒܐ ܨܦܝܝ. ܐܙܠܚ ܡܢܕܪܫ ܠܡܦܩܢܐ 4. ܡܟܡܠܚ ܡܢ 18 ܗܠ 26. ܡܢܝ ܒܩܪܝ ܠܗ ܩܐܠܢ؟ ܡܢ 18 ܗܠ 26. ܗܕܝܐ ܩܘܪܡܝ ܠܢ ܩܕ ܐܠܗܐ ܡܘܕܝ ܝܠܗ ܒܛܠܒܐ ܡܢ ܡܘܫܐ، ܘܐܡܪܐ ܝܠܗ ܐܢܐ ܒܬ ܗܘܢ ܡܢܘܟ، ܘܩܡ ܝܗܒܠ ܠܗ ܚܘܛܪܐ، ܘܩܡ ܝܗܒܠ ܠܗ ܡܘܕܝ ܥܒܕ، ܕܐܟܝ ܡܥܒܪ ܐܝܕܗ ܓܒܗ ܟܠ ܐܢܝ ܓܘܝܬ̈ܐ، ܐܝܢܐ ܗܠܐ ܡܘܫܐ ܒܙܕܥܐ ܝܠܗ ܐܙܠ. ܗܠܐ ܡܘܫܐ ܒܙܕܥܐ ܝܠܗ ܐܙܠ. ܪܒܐ ܨܦܝܝ. ܡܢܝ ܒܩܪܝ ܠܗ ܡܢ 18؟ فرجع موسى إلى يثرون حمية، وقال له، ܝܥܢܝ ܚܡܝܢܐ. حميه. وقال له: دعني أعود إلى قومي في مصر لأرى أما زالوا بعد أحياء. فأجاب يثرون موسى: اذهب بسلام. وأمر الرب موسى في مديان: هيا ارجع إلى مصر، فإنه قد مات جميع الساعين إلى القضاء عليك. فأخذ موسى امرأته وبنيه وأركبهم على الحمير، ومضى عائدا إلى أرض مصر، وأخذ معه عصا الله أيضا. ܗܠ 26. 26. وقال الرب لموسى حالما: ترجع إلى مصر، تذكر أن تجري أمام فرعون جميع العجائب التي منحتك القوة على إجرائها، ولكنني سأقسي قلبه لكي لا يطلق الشعب. ثم قل لفرعون: هذا ما يقوله الرب: إسرائيل هو ابني البكر. قلت لك: اطلق ابني ليعبدني، ولكنك رفضت إطلاقه، لذلك سأهلك ابنك البكر. وفي أثناء الطريق بالقرب من خان التقاه الرب وهم أن يقتله، فأخذت صفورة صوانه وقطعت قلفه ابنها، ومست بها قدمي موسى قائلة: حقا إنك عريس دم لي. فعفا الرب عنه. حينئذ قالت: عريس دم من أجل الختان؟ ܐܝ، ܝܥܢܝ ختان. ܐܝ، دم. عريس دم من أجل الختان. That's what it is. ܣܒܒ، okay، ܝܥܢܝ ܓܙܘܪܬܐ ܡܥܢܝܐ، ܓܙܘܪܬܐ، okay، ܓܙܘܪܬܐ، ܪܒܐ. ܐܝ، ܓܙܘܪܬܐ، ܐܝ، ܒܣ ܡܐ ܓܠܐ. ܡܐ ܒܩܪܝ ܠܗ ܒܣܘܪܬ؟ ܚܕ ܩܠܐ ܪܡܐ ܙܡܬ ܠܗ ܗܘܝܐ. ܘܙܠ ܠܗ ܡܘܫܐ ܘܕܥܪܗ ܠܟܣ ܝܬܪܘܢ ܚܡܝܢܗ، ܘܐܡܝܪܗ ܐܠܗ: ܐܙܠܢ ܦܪܦܘܠܐ ܝܘܢ، ܘܕܥܪܢ ܠܟܣ ܐܚܘܢܘ̈ܬܝ ܕܝܢܐ ܓܘ ܡܨܪܝܢ، ܘܚܙܢ ܐܢ ܗܫ ܐܢܝ ܚܝ̈ܐ ܝܢܐ. ܘܐܡܝܪܗ ܝܬܪܘܢ ܠܡܘܫܐ: ܙܐ ܒܫܠܡܐ. ܘܐܡܝܪܗ ܡܪܝܐ ܠܡܘܫܐ ܓܘ ܡܕܝܢ: ܙܐ ܕܘܪ ܠܡܨܪܝܢ، ܣܒܒ ܡܝܬ ܠܗܘܢ ܟܠܗ ܐܢܝ ܐܢܫ̈ܐ ܒܛܥܝܐ ܝܗܘܘ ܒܬܪ ܓܢܘܟ. ܘܫܩܠ ܠܗ ܡܘܫܐ ܠܒܟܬܗ ܠܒܢܘܢ̈ܗ ܘܡܘܪܟܒܐ ܠܗ ܥܠ ܚܡܪܐ، ܘܕܥܪܗ ܠܐܪܥܐ ܕܡܨܪܝܢ. ܘܫܩܠ ܠܗ ܡܘܫܐ ܠܚܘܛܪܐ ܕܐܠܗܐ ܒܐܝܕܗ. ܘܐܡܝܪܗ ܡܪܝܐ ܠܡܘܫܐ: ܟܕ ܐܙܠܬ ܠܕܥܪܐ ܠܡܨܪܝܢ، ܚܙܝ ܟܠܗ ܥܓܒܘܝܬ̈ܐ ܕܡܘܬܒܐ ܝܘܢ ܒܐܝܕܘܟ، ܘܥܒܕܬ ܠܗܘܢ ܩܐ ܦܪܥܘܢ. ܘܐܢܐ ܒܬ ܡܩܫܢ ܠܒܗ ܘܠܐ ܫܕܪ ܠܛܝܦܗ. ܘܐܡܪܬ ܠܦܪܥܘܢ: ܗܕܟܐ ܒܐܡܪܐ ܝܠܗ ܝܗܘܐ، ܒܪܘܢܝ ܒܘܟܪܐ ܝܠܗ ܕܝܣܪܝܠ. ܒܐܡܪܐ ܝܘܢ ܐܠܘܟ: ܫܕܪ ܠܒܪܘܢܝ ܘܦܠܚ ܠܝ. ܘܡܚܦܠܬ ܠܫܕܘܪܗ، ܗܐ ܐܢܐ ܒܩܛܠܐ ܝܘܢ ܠܒܪܘܢܘܟ ܒܘܟܪܐ، ܒܩܛܠܐ ܝܘܢ ܠܒܪܘܢܘܟ ܒܘܟܪܐ، ܒܘܟܪܘܟ. ܘܗܘܐ ܠܗ ܒܐܘܪܚܐ ܕܡܢܙܝܠ ܘܬܦܩ ܠܗ ܒܝܗ ܡܪܝܐ، ܘܒܥܐ ܠܗ ܠܡܡܝܘܬܗ، ܘܫܩܠ ܠܗ ܨܦܘܪܐ ܨܡܛܐ ܘܩܛܥ ܠܗ ܠܥܘܪܠܘܬܐ ܕܒܪܘܢܗ، ܘܪܘܦܝܐ ܠܗ ܠܐܩܠܗ، ܘܐܡܝܪܗ: ܡܓܕ ܚܬܢܐ ܕܕܡܐ ܝܘܬ ܐܠܝ. ܘܪܘܦܝ ܠܗ ܐܝܕܐ ܡܢܗ. ܐܝܓܗ ܐܡܝܪܗ ܚܬܢܐ، ܪܘܦܝ ܠܗ ܐܝܕܐ ܡܢܗ. ܐܝܓܗ ܐܡܝܪܗ ܚܬܢܐ ܕܕܡܐ ܣܒܒ ܓܙܘܪܬܐ. ܣܒܒ ܓܙܘܪܬܐ، ܒܣܡܐ ܓܢܘܟ، ܪܒܐ ܨܦܝܝ. ܗܠܒܬ ܠܐܟܐ ܒܚܙܝܐ ܝܘܚ ܗܘ ܓܪܓܐ ܕ18، ܡܘܫܐ ܒܪܚܫܐ ܝܠܗ ܟܣ ܚܡܝܢ̈ܐ، ܡܘܕܝ ܝܠܗ ܒܐܡܪܐ ܩܐܠܗ؟ ܒܐܡܪܐ ܦܪܦܘܠܐ ܝܘܢ ܒܝܘܟ ܫܒܘܩ ܠܝ ܕܐܙܠܢ ܠܡܨܪܝܢ. ܐܢܐ ܒܣ ܒܥܝܢ ܒܩܪܢ ܚܕ ܡܢܕܝ، ܐܢ ܐܠܗܐ ܒܥܐ ܐܙܠܚ، ܡܢܝ ܝܠܗ ܚܡܝܢܐ، ܡܢܝ ܝܠܗ ܐܚܘܢܐ، ܡܢܝ ܝܠܗ ܦܠܢ، ܩܕ ܡܟܠܝ ܠܢ ܡܢ ܕܗܝ ܚܫܬܐ؟ ܩܡܘܕܝ ܝܠܗ ܒܪܚܫܐ؟ ܠܐܟܐ ܡܚܙܘܝܐ ܝܠܗ ܡܟܝܟܘܬܐ، ܪܒܐ ܝܗܘܐ ܡܟܝܟܐ ܡܘܫܐ. ܡܟܝܟܐ ܝܥܢܝ humble. ܝܥܢܝ ܪܒܐ ܐܢܫܐ ܡܟܝܟܐ، ܣܒܒ ܒܐܡܪܐ ܐܠܗܐ ܠܐ ܡܘܫܟܚ ܠܗ ܐܢܫܐ ܡܟܝܟܐ ܡܚܡܘܫܐ ܠܟܠܗ ܦܬܐ ܕܐܪܥܐ. ܒܚܙܝܐ ܝܘܚ ܚܕ ܡܟܝܟܘܬܐ ܕܡܘܫܐ. ܐܠܗܐ ܒܐܡܪܐ ܝܠܗ ܩܐܠܗ ܚܘܫ، ܐܘܢ ܒܩܘܪܐ ܝܠܗ ܡܢ ܚܡܝܢ̈ܐ ܡܨܢ ܐܙܠܢ. ܐܠܗܐ ܒܐܡܪܐ ܩܐܠܗ ܚܘܫ، ܐܘܢ ܒܩܘܪܐ ܡܢ ܚܡܝܢ̈ܐ ܡܨܢ ܐܙܠܢ. ܚܙܝܡܘܢ ܠܐܟܐ، ܐܢܫܐ 80 ܫܢ̈ܐ ܒܩܘܪܐ ܡܢ ܚܡܝܢ̈ܐ ܡܨܢ ܐܙܠܢ. So ܒܚܙܝܐ ܝܘܚ ܠܐܟܐ ܩܕ ܗܘ ܡܢܕܝ ܩܕܡܝܐ ܡܟܝܟܘܬܐ ܕܡܘܫܐ، ܐܝܢܐ ܒܝܢܐ ܕܐܠܗܐ. ܟܡܐ ܒܟܪܒ ܐܠܗܐ ܡܢܢ، ܐܢ ܐܚܢܢ، ܐܠܗܐ ܫܕܘܪܢ ܝܠܗ ܚܕ ܕܘܟܬܐ، ܐܚܢܢ ܐܙܠܚ ܒܩܪܚ ܡܢ ܚܡܝܢ̈ܐ ܡܨܢ ܐܙܠܢ ܝܢ ܠܐ ܡܨܢ ܐܙܠܢ. ܝܢ ܒܩܪܚ ܡܢ ܟܠ ܐܢܫܐ ܕܐܠܗܐ. ܡܘܕܝ ܝܠܗ ܡܥܢܝܐ ܕܐܝܐ ܐܝܡܢ ܕܝܠܗ ܒܪܚܫܐ ܒܩܘܪܐ ܡܢ ܚܡܝܢ̈ܐ؟ ܝܥܢܝ ܡܥܢܝܘܗ ܗܠܐ ܒܙܕܥܐ ܝܠܗ ܩܕ ܐܙܠ، ܗܠܐ ܠܐ ܝܠܗ ܐܡܐ ܓܘ ܐܡܐ، ܠܐ ܝܠܗ ܚܛܪܓܡ ܡܢ ܓܢܗ ܩܕ ܡܨܐ ܥܒܕ ܠܗ ܗܘ ܫܘܠܐ ܩܐ ܐܠܗܐ. ܗܝܓܗ ܒܚܙܝܐ ܝܘܚ ܠܐܟܐ، ܐܠܗܐ ܡܕܘܥܐ ܝܠܗ ܩܐ ܕܝܢ ܠܐܟܐ ܩܕ ܡܘܫܐ ܟܡܐ ܝܗܘܐ ܡܟܝܟܐ. ܐܝܢܐ ܐܙܠܚ ܠܓܪܓܐ ܕ21، ܡܘܕܝ ܝܠܗ ܒܐܡܪܐ؟ ܘܐܡܝܪܗ ܡܪܝܐ ܠܡܘܫܐ: ܟܕ ܐܙܠܬ ܠܕܝܪܐ ܠܡܨܪܝܢ، ܚܙܝ ܟܠܗ ܥܓܒܘܝܬ̈ܐ ܕܡܘܬܒܐ ܝܘܢ ܒܐܝܕܘܟ، ܥܒܕܬ ܠܗܘܢ ܩܡ ܦܪܥܘܢ، ܘܐܢܐ ܒܬ ܡܩܫܢ ܠܠܒܗ. ܠܐܟܐ ܝܠܗ ܗܡܙܡܢ. ܐܢܐ ܒܬ ܡܩܫܢ ܠܠܒܗ ܕܡܢܝ؟ ܕܦܪܥܘܢ، ܘܠܐ ܫܕܪ ܠܛܝܦܗ. ܡܘܕܝ ܝܠܗ ܐܝܐ ܡܩܫܬܐ ܕܠܒܐ؟ ܕܝܠܗ ܐܠܗܐ ܡܩܘܫܐ ܠܒܐ ܕܦܪܥܘܢ ܩܕ ܠܐ ܫܒܩ ܐܙܠ ܛܝܦܗ. ܕܐܟܝ ܡܩܫ ܠܗ ܠܒܐ ܕܦܪܥܘܢ؟ ܐܝܢܐ ܡܘܕܝ ܝܠܗ ܒܥܒܕܐ؟ ܝܥܢܝ ܩܡܘܕܝ ܐܚܪ ܓܗܐ ܦܪܡܝܚ ܐܢ ܐܠܗܐ ܒܥܐ ܦܠܛ ܒܢܝ̈ ܝܣܪܝܠ، ܩܡܘܕܝ ܡܩܘܫܐ ܝܠܗ ܠܒܐ ܕܦܪܥܘܢ؟ ܩܡܘܕܝ ܠܐ ܝܠܗ ܒܫܒܩܐ ܦܪܥܘܢ ܩܕ ܫܒܩ؟ ܣܒܒ ܐܠܗܐ ܒܐܡܪܐ ܐܢܐ ܡܩܫܢ ܠܗ ܠܒܗ، ܠܐ ܫܒܩܢ ܩܕ ܫܒܩ ܦܠܛܝ ܛܝܦܗ. ܡܪܝܐ ܐܠܗܐ ܒܥܐ ܒܢܘܢ̈ܗ ܦܠܛܝ ܡܢ ܡܨܪܝܢ، ܐܝܢܐ ܗܪ ܗܝ ܥܕܢܐ ܡܩܘܫܐ ܝܠܗ ܠܒܐ ܕܦܪܥܘܢ، ܩܕ ܠܐ ܫܒܩ ܡܨܪ̈ܝܐ ܦܠܛ، ܩܕ ܥܒܕ ܡܪܝܐ ܐܠܗܐ، ܝܥܢܝ، ܒܡܨܥܝܘܬܐ ܕܐܝܟ ܬܢܝܬ ܡܘܫܐ، ܥܓܒܘܝܬ̈ܐ ܘܢܝܫܢܩ̈ܐ. ܣܒܒ ܡܨܪ̈ܝܐ ܗܡܢܝ ܗܘܘ ܒܐܠܗ̈ܐ ܐܚܪ̈ܢܐ. ܐܝܢܐ ܒܒܢ ܡܘܫܐ ܗܡܘܢܐ ܗܘܐ ܒܡܪܝܐ ܐܠܗܐ. ܐܝܬܐ ܒܚܝܠܐ ܕܡܪܝܐ ܐܠܗܐ ܒܬ ܥܒܕ ܥܓܒܘܝܬ̈ܐ ܩܕ ܡܨܪ̈ܝܐ ܗܡܢܝ ܐܢܝ ܢܝܫܢܩ̈ܐ ܥܒܕܐ ܝܠܗ ܒܐܘܪܚܐ ܕܡܪܝܐ ܐܠܗܐ، ܠܐ ܝܢܐ ܐܢܝ ܨܢܡ̈ܐ ܕܐܢܝ ܣܓܕܝ ܗܘܘ ܠܗܘܢ. ܒܣܡܐ ܓܢܘܟ ܪܒܐ ܕܘܙ. ܩܡܘ؟ ܣܒܒ ܐܝܐ ܝܠܗ ܒܘܫ ܙܘܕܐ، ܝܠܗ ܓܘܪܒܐ ܩܐ ܡܨܪ̈ܝܐ. ܝܠܗ ܓܘܪܒܐ ܩܐ ܦܪܥܘܢ. ܝܠܗ ܣܚܣܝܬܐ ܩܐ ܐܒܪܗܡ، ܝܥܢܝ امتحان، test. ܐܝܢܐ trials ܩܐ ܡܢܝ؟ ܩܐ ܦܪܥܘܢ. ܝܠܗ ܚܕ ܓܘܪܒܐ ܪܒܐ ܓܘܪܐ ܩܐ ܦܪܥܘܢ. ܒܬ ܥܒܪ ܓܘ ܚܕ ܓܘܪܒܐ ܓܘ ܚܝ̈ܐ ܠܐ ܝܠܗ ܥܒܝܪܐ ܒܝܗ. ܝܢ ܒܬ ܗܡܢ، ܝܢ ܠܐ ܗܡܢ. ܝܢ ܚܙܝܡܘܢ، ܐܝܡܢ ܦܝܫܚ ܓܘܪܒܐ، ܐܝܡܢ ܦܝܫܚ ܓܘܪܒܐ، ܝܠܗ ܚܕ ܓܘܪܒܐ ܩܕ ܐܠܗܐ ܫܡܪ ܩܕ ܣܛܢܐ ܕܦܪ ܒܝܢ، ܩܕ ܦܝܫܚ ܓܘܪܒܐ. ܩܡܘܕܝ؟ ܣܒܒ ܬܡܐ ܝܠܗ ܚܘܫܒܢܬܐ ܗܝܡܢܘܬܐ. ܬܡܐ ܝܠܗ ܚܘܫܒܢܐ ܚܝܠܐ. ܬܡܐ ܝܠܗ ܚܘܫܒܢܬܐ ܟܡܐ ܒܬ ܡܚܙܝܚ ܗܝܡܢܘܬܐ. ܠܐ ܐܝܡܢ ܕܝܘܢ ܨܦܝ ܘܟܠ ܡܢܕܝ ܣܠܡܬ ܝܠܗ، ܗܝ ܥܕܢܬܐ ܐܢ ܦܝܫܢ ܓܘܪܒܐ، ܝܥܢܝ ܡܘ؟ ܠܝܬ ܠܗ ܡܥܢܐ، ܠܐ ܦܝܫܢ ܓܘܪܒܐ. ܐܝܢܐ ܐܝܡܢ ܐܬܢ ܓܘ ܥܝܩܘܬܐ، ܗܡ ܓܘ ܕܗܝ ܥܝܩܘܬܐ، ܗܡ ܓܘ ܕܗܘ ܓܘܪܒܐ، ܬܡܐ ܟܐ ܡܚܙܢ ܗܝܡܢܘܬܝ. ܬܡܐ ܓܪܓ ܟܠܢ ܩܘܝܐ ܩܡ ܣܛܢܐ. ܬܡܐ ܓܪܓ ܟܠܢ ܘܓܠܒܢ ܣܛܢܐ ܟܠ ܐܘܪܚܐ ܕܝܠܗ. So، ܝܠܗ ܓܘܪܒܐ ܪܒܐ ܓܘܪܐ ܩܐ ܦܪܥܘܢ. ܩܡܘܕܝ؟ ܩܕ ܒܕܐܢܝ ܥܓܒܘܝܬ̈ܐ ܕܐܠܗܐ ܥܒܕ ܠܗܘܢ ܩܐܠܗ، ܓܪܓ ܡܕܥܪ ܠܗ ܩܐ ܦܪܥܘܢ ܩܕ ܒܪܟ ܘܗܡܢ ܒܘܬ ܐܠܗܐ ܕܡܘܫܐ. ܝܐ ܪܒ، ܒܬ ܗܡܢ ܦܪܥܘܢ ܒܘܬ ܐܠܗܐ ܕܡܘܫܐ؟ ܬܡܐ ܝܠܗ ܒܘܩܪܐ. ܐܘܐ ܝܠܗ ܗܘ ܡܢܕܝ ܕܐܠܗܐ ܒܥܝ ܡܚܙܐ. ܐܠܗܐ ܝܕܥ ܩܕ ܦܪܥܘܢ ܠܐ ܗܡܢ ܒܝܗ؟ ܗܐ. ܐܝܢܐ ܩܐ ܡܢܝ ܒܥܐ ܡܚܙܐ؟ ܩܐ ܕܝܢ. ܣܒܒ ܝܠܗ ܩܐ ܕܝܢ ܨܚܨܝܬܐ. ܐܝܡܢ ܚܙܚ ܚܕ ܐܢܫܐ ܢܦܝܠܐ ܓܘ ܚܕ ܓܘܪܒܐ، ܠܐ ܝܠܗ ܒܣ ܩܐ ܕܐܘܢ، ܝܠܗ ܐܘܦ ܩܐ ܕܝܢ. ܐܘܦ ܐܚܢܢ ܓܪܓ ܝܕܥܚ ܩܡܘܕܝ ܝܘܚ ܒܝܕܥܝܐ ܒܓܘܪܒܐ ܕܐܘܐ ܐܢܫܐ. ܣܒܒ ܝܠܗ ܐܘܦ ܩܐ ܕܝܢ ܗܝ ܨܚܨܝܬܐ. ܩܕ ܚܙܚ ܕܐܟܝ ܟܠܚ. ܪܒܐ ܐܢܫ̈ܐ ܚܣ ܠܝ ܩܐ ܐܠܗܐ، ܐܝ ܡܘܕܝ ܝܡܪܝ؟ ܝܡܪܝ ܩܡܘܕܝ ܐܠܗܐ ܥܒܝܕ ܠܗ ܗܕܟܐ ܚܣ ܠܝ؟ ܚܙܝܡܘܢ. ܣܒܒ ܦܝܫ ܠܗܘܢ ܓܘܪܒܐ. ܦܝܫ ܠܗܘܢ ܓܘܪܒܐ ܒܘܬ ܚܕ ܦܠܢ ܡܢܕܝ. ܦܝܫ ܠܗܘܢ ܓܘܪܒܐ ܒܘܬ ܚܕ ܦܠܢ ܦܪܨܘܦܐ. ܚܕ ܚܕ ܓܗܐ ܐܝܡܢ ܚܕ ܡܢܢ ܡܪܥܐ، ܝܢ ܚܕ ܡܢܢ ܐܬܝܐ ܚܕ ܡܢܕܝ ܥܠܗ، ܠܐ ܝܠܗ ܒܣ ܩܐ ܕܝܢ ܗܝ ܨܚܨܝܬܐ، ܝܠܗ ܓܘܪܒܐ ܩܐ ܕܐܢܝ ܕܡܪܙܢܢ̈ܐ. ܕܐܟܝ ܒܬ ܩܒܠܝ ܠܗ، ܕܐܟܝ ܒܬ ܚܙܝ ܠܗ. ܘܚܙܚ ܪܒܐ ܐܢܫ̈ܐ ܝܗܘܝ ܒܘܫ ܙܒܘܢ̈ܐ ܡܢ ܕܗܘ ܕܝܠܗ ܡܪܝܥܐ، ܡܢ ܕܗܘ ܕܝܠܗ ܒܩܒܠܐ ܗܘ ܓܘܢܓܪܐ، ܡܐܟ ܕܐܡܪܚ ܗܘ ܓܘܪܒܐ. ܫܪܝ ܐܢܝ ܐܝܓܗ ܡܚܙܘܝܐ ܙܒܘܢܘܬܗ. ܩܡܘ؟ ܣܒܒ ܫܪܝ ܒܩܘܪܐ ܒܘܩܪ̈ܐ ܠܐ ܒܫܘܦܗ. ܚܣ ܠܝ ܐܘܐ ܐܢܫܐ ܪܒܐ ܝܗܘܐ ܨܦܝܝ، ܐܘܐ ܐܢܫܐ ܪܒܐ ܝܗܘܐ ܗܕܟܐ، ܚܣ ܠܝ ܩܡܘܕܝ ܐܠܗܐ ܥܒܝܕ ܠܗ ܗܕܟܐ ܒܝܗ. ܚܙܝܡܘܢ؟ So، ܚܙܝܐ ܝܘܚ ܩܕ ܐܘܐ ܝܗܘܐ ܓܘܪܒܐ ܩܐ ܕܗܘ ܐܢܫܐ. ܒܘܫ ܡܢ ܕܝܗܘܐ ܨܚܨܝܬܐ ܩܐ ܕܗܘ ܐܢܫܐ ܕܝܗܘܐ ܩܒܝܠܐ ܗܘ ܓܘܢܓܪܐ ܝܢ ܗܘ ܡܪܥܐ. So ܩܐ ܒܘܬ ܕܐܗܐ ܓܪܓ ܗܘܚ ܗܫܝܪ، ܐܝܡܢ ܕܚܙܚ ܐܢܫ̈ܐ ܡܪܙܢܢ̈ܐ ܡܢ ܩܕܡ ܥܕܢܐ ܐܡܝܪܐ ܠܢ، ܐܝܡܢ ܕܚܙܚ ܒܝܗ، ܚܙܚ ܠܗ ܗܝ ܙܒܘܢܘܬܗ، ܓܪܓ ܗܘܝܐ ܩܐ ܕܝܢ ܚܕ test، ܚܕ امتحان، ܩܕ ܕܐܟܝ ܒܬ ܓܘܒܚ ܩܐ ܐܠܗܐ، ܡܘ ܒܬ ܐܡܪܚ. ܘܒܬ ܐܬܚ ܚܙܚ ܠܗ، ܒܬ ܐܬܚ ܚܙܚ ܠܗ ܓܘ ܪ̈ܗܘܡܝܐ، ܐܙܠܚ ܠܪ̈ܗܘܡܝܐ، Romans 9، ܩܪܢ ܩܐܠܘܟܘܢ ܐܢܐ، ܪ̈ܗܘܡܝܐ 9:17 through 23. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܣܒܒ ܦܝܫܠܗ ܐܡܝܪܐ ܓܘ ܟܬܒܐ ܠܦܪܥܘܢ، ܩܐ ܐܗܐ ܢܝܫܐ، again ܝܠܗ Romans 9:17 through 23. ܣܒܒ ܦܝܫܠܗ ܐܡܝܪܐ ܓܘ ܟܬܒܐ ܠܦܪܥܘܢ، ܩܐ ܐܗܐ ܢܝܫܐ ܩܡ ܡܩܡܢܘܟ ܕܡܚܙܢ ܚܝܠܝ ܒܝܘܟ، ܘܕܦܐܫ ܝܕܝܥܐ ܫܡܝ ܓܘ ܟܠܗ ܐܪܥܐ. ܕܐܟܝ ܦܐܫ ܝܕܝܥܐ ܫܡܐ ܕܐܠܗܐ ܓܘ ܟܠܗ ܐܪܥܐ؟ ܒܘܬ ܕܗܘ ܚܝܠܐ ܕܡܚܙܐ ܠܗ ܒܘܬ ܦܠܢ ܦܪܨܘܦܐ. ܐܝܓܗ ܐܢ ܝܠܗ ܡܠܟܐ، ܟܠܗ ܕܘܢܝܐ ܒܬ ܫܡܥ ܒܙܐ. ܘܟܠܗ ܕܘܢܝܐ ܒܬ ܡܘܕܝܐ ܒܘܬ ܦܘܡܗ، ܝܢ ܒܬ ܣܪܒܐ ܒܘܬ ܦܘܡܗ. ܗܪ ܗܕܟ ܓܘ ܚܕ ܒܝܬܘܬܐ ܐܝܡܢ ܕܝܠܗ ܗܘܝܐ ܚܕ ܡܢܕܝ، ܩܡܘܕܝ؟ ܣܒܒ ܐܠܗܐ ܒܥܐ ܡܚܙܐ ܚܝܠܐ. ܒܥܐ ܡܕܥ ܩܐ ܕܐܢܝ ܐܢܫ̈ܐ ܩܕ ܒܘܬ ܦܘܡܘܟܘܢ ܐܚܬܘܢ ܒܬ ܡܘܕܝܬܘܢ ܒܘܬ ܐܠܗܐ، ܝܢ ܚܣ ܠܝ ܒܬ ܣܪܒܝܬܘܢ ܐܠܗܐ. ܘܐܕܝܘܡ ܝܘܡܐ ܐܘܐ ܡܢܕܝ ܝܠܗ ܗܘܝܐ ܓܘ ܒܪܢܫܐ. ܒܚܙܝܐ ܝܠܗ ܚܕ ܒܪܢܫܐ ܐܚܪܢܐ ܥܓܘܙܐ، ܐܝܢܐ ܡܢ ܓܒܐ ܕܐܘܢ ܗܝܪ ܩܐ ܕܗܘ ܐܢܫܐ، ܐܘܢ ܗܘܐ ܚܝܠܐ ܩܐܠܗ، ܐܘܢ ܡܣܩ ܫܘܒܚܐ ܩܐ ܐܠܗܐ، ܐܘܢ ܡܕܥ ܠܗ ܟܡܐ ܓܗ̈ܐ ܟܐ ܗܘܐ ܩܘܪܒܐ ܕܐܠܗܐ، ܐܘܢ ܝܠܗ ܒܪܚܩܐ ܡܢ ܐܠܗܐ. ܐܝܓܗ ܗܝ test ܕܝܗ ܒܚܙܝܐ ܩܕ ܠܐ ܝܠܗ ܒܢܓܚܐ ܒܝܗ، ܠܐ ܝܠܗ ܡܛܝܐ ܗܝܟ ܡܢܕܝ. ܫܡܫܐ ܐܡܪ ܚܫܝܠܗ ܠܒܐ ܕܦܪܥܘܢ. ܠܐ ܝܕܥ ܠܝ، ܝܥܢܝ ܩܡܘ ܐܠܗܐ ܡܚܫܘܠ ܠܒܗ ܩܕ ܠܐ ܗܡܢ، ܠܐ؟ ܠܐ، ܩܐ ܓܘܪܒܐ. ܩܕ ܦܐܫ ܓܘܪܒܐ. ܩܕ ܦܐܫ ܓܘܪܒܐ ܦܪܥܘܢ. ܓܪܘܒܐ ܝܠܗ ܩܐ ܦܪܥܘܢ، ܩܐ ܡܘܕܝ؟ ܩܕ ܐܝܡܢ ܚܙܝ ܠܗ. ܣܒܒ ܗܕܝܐ ܬܚܡܢܚ ܠܗ ܕܗܝ ܐܘܪܚܐ ܐܚܪܬܐ. ܐܬܐ ܠܗ ܡܘܫܐ، ܐܡܝܪܗ ܦܠܛ ܠܗܘܢ ܒܢܝ̈ ܝܣܪܝܠ. ܣܒܒ ܐܠܗܐ ܐܡܝܪܗ ܩܐܠܝ، ܦܠܛ ܠܗܘܢ ܒܢܝ̈ ܝܣܪܝܠ، ܣܒܒ ܐܠܗܐ ܐܡܝܪܗ ܬܝܡܘܢ ܚܘܫܘܢ ܥܒܘܕܘܢ ܕܒܚܐ، ܬܠܬܐ ܝܘܡܢ̈ܐ ܒܓܘܓܚ ܓܘ ܕܫܬܐ، ܒܬ ܥܒܕܚ ܕܒܚܐ ܩܐ ܐܠܗܐ ܘܒܬ ܐܙܠܚ ܦܠܛܚ ܡܢ ܡܨܪܝܢ. ܐܢ ܐܡܪ ܗܘܐ ܦܪܥܘܢ ܩܐܠܗ، ܗܐ، ܫܩܘܠܘܢ ܦܠܘܛܘܢ. ܝܥܢܝ ܡܘܕܝ ܡܢ، ܝܥܢܝ ܗܘܡܢܗ ܒܐܠܗܐ؟ طبعاً، ܓܪܓ ܗܡܢ ܒܘܬ ܐܠܗܐ. ܗܡܙܘܡܐ ܝܘܚ ܒܣ 1 ܡܠܝܘܢ ܐܢܫ̈ܐ ܦܠܛܬ ܠܗܘܢ ܓܘ ܐܬܪܘܟ، ܕܝܢܐ ܦܠܚܐ ܓܘ ܐܬܪܘܟ، ܕܝܢܐ ܒܢܝܐ ܐܬܪܘܟ، ܕܝܢܐ ܐܢܫ̈ܐ ܕܥܒܕܐ ܠܘܟ ܟܠ ܦܨܠܐ ܕservice ܓܘ ܐܬܪܐ، ܟܠ ܡܢܕܝ ܐܢܝ. ܟܡܐ ܓܪܓ ܗܡܢܬ ܒܘܬ ܐܠܗܐ ܩܕ ܐܡܪܬ ܩܐ 1 ܡܠܝܘܢ ܐܢܫ̈ܐ ܦܠܘܛܘܢ ܡܢ ܕܐܘܐ ܐܬܪܐ، ܣܒܒ ܗܘܡܢܝ ܒܘܬ ܐܠܗܘܟܘܢ. So ܐܢ ܐܬܚ ܚܙܚ ܠܗ ܒܕܗܘ ܦܨܠܐ، ܡܐܟ ܕܝܠܗ ܚܬܢ ܒܐܡܪܐ، ܗܡ ܐܢ ܐܡܪ ܗܘܐ ܩܐܠܗ ܦܠܘܛܘܢ، ܗܝ ܥܕܢܬܐ، ܝܥܢܝ ܗܘܡܢܐ ܝܗܘܐ ܒܘܬ ܐܠܗܐ. So، ܗܘ ܡܢܕܝ ܩܕܡܝܐ، ܗܝ ܡܩܫܬܐ ܕܠܒܐ، ܗܝ ܡܩܫܬܐ ܕܠܒܐ ܡܘܕܝ ܝܠܗ؟ ܗܘ ܡܢܕܝ ܩܕܡܝܐ، ܡܕܘܥܐ ܝܠܗ ܩܐܠܢ ܐܠܗܐ ܩܕ ܦܪܥܘܢ ܠܐ ܗܡܢ ܒܘܬ ܐܠܗܐ، ܐܝܬ ܠܗ ܐܠܗܐ ܕܓܢܗ. ܐܝܬ ܠܗ ܐܠܗܐ ܕܓܢܗ. So، ܐܝܢܝ ܐܠܗܐ ܒܬ ܐܬܐ ܒܫܩܠ ܠܗ ܫܘܦܐ ܕܐܠܗܐ؟ ܠܝܬܢ ܐܠܗܐ ܕܫܩܠ ܠܗ ܫܘܦܐ ܕܐܠܗܐ، ܣܒܒ ܠܐ ܩܒܠ. ܝܥܢܝ ܐܠܗܐ ܝܕܥ ܩܕ ܠܐ ܩܒܠ. So ܐܝܡܢ ܕܝܠܗ ܡܩܘܫܐ ܠܒܗ ܡܘܕܝ ܝܠܗ؟ ܠܐ ܝܠܗ ܒܩܒܠܐ ܗܡܙܡܢ ܕܦܪܥܘܢ، ܕܡܘܫܐ، ܐܝܢܐ ܒܓܢܗ ܡܥܒܘܪܐ ܠܗ ܓܢܗ ܓܘ ܚܕ ܓܘܪܒܐ ܓܘܪܐ. ܩܐ ܡܘܕܝ؟ ܣܒܒ ܗܕܝܐ ܒܫܪܐ ܒܚܙܝܐ ܢܝܫܢܩܐ ܕܐܠܗܐ. ܫܪܐ ܒܚܙܝܐ ܥܓܒܘܝܬ̈ܐ. ܫܪܐ ܒܚܙܝܐ ܥܓܒܘܝܬ̈ܐ، ܘܐܢ ܚܙܐ ܥܓܒܘܝܬ̈ܐ ܘܗܡܢ ܘܕܥܪ ܘܡܘܕܐ ܒܘܬ ܐܠܗܐ، ܒܬ ܦܪܩ ܠܗ ܓܢܗ. ܐܝܢܐ ܨܠܡܘܢ، ܨܠܡܘܢ. ܐܚܢܢ ܠܐ ܝܠܗ ܠܙܡ ܚܙܚ ܥܓܒܘܝܬ̈ܐ. ܠܐ ܝܠܗ ܠܙܡ ܚܙܚ ܢܝܫܢܩ̈ܐ. ܐܝܢܐ ܒܪܟܚ ܩܡ ܡܪܢ. ܟܡܐ ܒܥܝܢ ܡܪܢ. ܟܡܐ ܝܘܚ ܩܘܪܒܐ ܕܐܠܗܐ. ܟܡܐ ܝܠܗ ܗܘ ܛܘܒܐ ܒܣܝܡܐ ܕܝܠܗ ܝܗܒܠ ܡܫܝܚܐ ܩܐܠܢ. ܛܘܒܐ ܠܕܐܘܢ ܕܠܐ ܩܡ ܚܙܐ ܠܝ ܘܗܘܡܢ. So ܡܢܕܪܫ ܒܕܥܪܚ ܠܕܗܘ ܒܝܬܐ. So ܡܩܘܫܐ ܝܠܗ ܠܒܗ ܩܐ ܡܘܕܝ؟ ܩܕ ܡܥܒܪ ܓܘ ܓܘܪܒܐ، ܩܕ ܥܝܢܐ ܚܙܝܐ، ܩܕ ܚܙܐ ܥܓܒܘܝܬ̈ܐ ܘܗܡܢ ܒܕܗܘ ܡܢܕܝ ܕܩܡ ܐܡܪ ܠܗ ܡܘܫܐ ܩܐ ܕܝܗ. ܪܒܐ ܨܦܝܝ. So ܩܪܚ ܠܗ ܡܢܕܪܫ. ܗܕܟܐ ܐܠܗܐ ܟܐ ܥܒܕ ܪ̈ܚܡܐ ܠܡܢ ܕܒܥܐ ܥܒܕ ܪ̈ܚܡܐ، ܘܡܩܫܐ ܠܒܐ ܕܡܢ ܒܥܐ ܡܩܫܐ ܠܒܗ. ܚܙܝܡܘܢ ܪ̈ܚܡܐ ܝܢܐ ܕܐܠܗܐ. ܐܠܗܐ ܒܐܡܪܐ، ܠܐ ܝܠܗ ܐܘܢ ܓܪܒ ܚܝܠܗ، ܘܠܐ ܝܠܗ ܐܘܢ ܛܠܒ ܪ̈ܚܡܐ. ܗܘ ܕܐܢܐ ܒܥܝܢ ܥܒܕܢ ܪ̈ܚܡܐ. ܩܐ ܡܘܕܝ؟ ܣܒܒ ܒܣ ܐܠܗܐ ܝܕܥ ܡܘܕܝ ܓܘ ܠܒܐ ܕܒܪܢܫܐ، ܐܘܦ ܒܪܢܫܐ ܒܓܢܗ ܠܐ ܝܕܥ ܡܘܕܝ ܝܠܗ ܠܒܗ. ܩܐ ܡܘܕܝ؟ ܣܒܒ ܐܚܢܢ ܠܐ ܝܕܥܚ ܠܒܢ ܡܘܕܝ ܝܠܗ، ܗܠ ܕܠܐ ܐܠܗܐ ܡܬܝ ܠܗܘܢ ܪ̈ܚܡܐ، ܝܗܒܠ ܠܗ ܩܐܠܢ ܐܝ ܬܟܝܬܐ ܕܬܠܬܐ، ܚܪܬܐ ܚܙܚ ܡܘܕܝ ܦܠܛ ܓܘ ܠܒܢ، ܡܘܕܝ ܦܠܛܐ، ܡܘܕܝ ܦܠܛ، ܡܘܕܝ ܙܠܘܡܝܐ، ܡܘܕܝ ܓܘܓܪܐ، ܘܡܘܕܝ ܣܢܝܬܐ، ܘܡܘܕܝ ܪܚܩܢܬܐ ܡܢ ܐܠܗܐ. ܐܝܢܐ ܐܠܗܐ ܝܕܥ ܠܗ ܗܘ ܡܢܕܝ. ܚܙܝܡܘܢ، ܩܐ ܒܘܬ ܗܕܟ ܐܠܗܐ ܝܗܒܠ ܪ̈ܚܡܐ ܠܡܢܝ ܒܥܐ ܝܗܒܠ ܪ̈ܚܡܐ، ܘܡܚܫܐ ܠܒܐ ܕܡܢܝ. ܩܡܘ؟ ܣܒܒ ܐܘܢ ܝܕܥ ܠܗ ܠܒܐ، ܒܐܡܪܐ ܐܘܢ ܝܠܗ ܒܚܪܢܐ ܕܠܒܐ ܘܟܠܝܬ̈ܐ. ܩܡܘ ܠܒܐ ܘܟܠܝܬ̈ܐ؟ ܣܒܒ ܟܠܝܬܐ ܝܠܗ ܡܙܠܐ ܕܡܐ، ܘܠܒܐ ܝܪܦܝ ܠܗ ܓܘ ܦܓܪܐ. ܗܡ ܐܠܗܐ ܝܕܥ ܡܘܕܝ ܐܝܬܢ ܓܘ ܟܠ ܩܛܥܐ ܕܕܡܐ ܓܘ ܦܓܪܐ. ܓܘ ܟܠ ܢܛܦܬܐ ܕܕܡܐ ܐܠܗܐ ܝܕܥ ܡܘܕܝ ܐܝܬܢ ܓܘ ܦܓܪܐ. ܣܒܒ ܝܠܗ ܒܚܪܢܐ ܕܠܒܐ ܘܟܠܝܬ̈ܐ. So ܒܚܙܝܐ ܝܘܚ ܠܐܟܐ، ܒܐܡܪܐ ܒܬ ܥܒܕܢ ܪ̈ܚܡܐ ܠܡܢ ܒܥܝܢ ܥܒܕܢ ܪ̈ܚܡܐ، ܡܚܫܢ ܠܒܐ ܕܡܢܝ. ܒܐܡܪܐ ܒܬ ܐܡܪܬ ܐܠܝ ܩܡܘܕܝ. ܚܙܝܡܘܢ ܐܘܐ ܚܒܪܐ ܕܩܡܘܕܝ ܐܠܗܐ ܪܒܐ ܟܐ. ܒܬ ܐܡܪܬ ܐܠܝ ܩܡܘܕܝ ܐܠܗܐ ܒܬ ܕܒܩ ܓܢܗܐ ܥܠܢ؟ ܣܒܒ ܡܢܝ ܡܨܐ ܕܟܠܐ ܕܪܩܘܒܠ ܕܨܒܝܢܗ؟ ܠܐ، ܡܢܝ ܝܘܬ ܐܢܬ ܝܐ ܒܪܢܫܐ ܕܓܘܒܬ ܠܐܠܗܐ؟ ܡܢܝ ܝܘܬ ܐܢܬ ܝܐ ܒܪܢܫܐ ܕܓܘܒܬ ܠܐܠܗܐ؟ ܡܨܝܐ ܐܡܪܐ ܓܒܝܠܬܐ ܠܓܘܠܢܐ، ܩܡܘܕܝ ܗܕܟܐ ܩܡ ܓܘܠܬ ܠܝ؟ ܗܘ ܐܢܫܐ ܓܘܠ، ܐܢ ܝܠܗ ܒܓܘܠܐ ܚܕ ܡܢܕܝ، ܒܛܝܢܐ، ܟܘ ܡܬܝ ܠܗ ܦܚܪܐ، ܐܝܡܢ ܕܝܠܗ ܬܪܘܨܐ ܚܕ ܡܢܕܝ، ܐܢ ܡܨܝ ܐܢܐ ܟܫܡܓ̈ܐ ܗܡܙܡܝ ܐܕܝܘܡ، ܡܢ ܕܗܘ ܕܝܠܗ ܬܘܪܨܗ، ܐܡܪܗ ܩܡܘܕܝ ܝܬ ܥܒܝܕܝ ܡܐܟܐ ܗܕܟܐ، ܐܢܐ ܠܐ ܝܘܢ ܡܚܘܒܐ ܗܘܐ ܚܘܙܐ. ܚܕܟܡܐ ܗܘܬܐ ܒܘܫ ܚܠܝܨܐ ܘܚܘܕܪܐ. ܐܢ ܗܡܙܡܝ، ܐܢ ܗܘܝ ܠܗܘܢ ܠܫܢܐ، ܡܨܐ ܐܡܪܗ ܩܐ ܕܗܘ ܕܝܠܗ ܬܘܪܨܗ ܩܡܘ ܬܘܪܨܗ ܗܕܟܐ؟ ܠܐ، ܠܐ ܡܨܐ. ܣܒܒ ܐܘܢ ܡܘܚܒ ܠܗ ܩܕ ܦܪܣ ܠܗܘܢ ܗܕܟܐ. ܐܠܗܐ ܡܘܚܒ ܠܗ ܩܕ ܦܪܣ ܠܘܟܘܢ ܕܐܘܐ ܦܨܠܐ ܕܝܬܘܢ. ܠܐ ܝܠܗ ܠܙܡ ܐܙܠܚ ܫܚܠܦܚ ܠܗ ܓܢܢ. ܠܐ ܝܠܗ ܠܙܡ ܐܙܠܚ ܡܬܚ tattoos ܠܦܓܪܢ. ܠܐ ܝܠܗ ܠܙܡ ܐܙܠܚ ܡܬܚ ܩܢܫܝܬ̈ܐ ܠܢܚܝܪܢ. ܠܐ ܝܠܗ ܠܙܡ ܡܬܚ ܩܢܫܝܬ̈ܐ ܠܫܘܪܬܢ. ܣܒܒ ܐܢܐ ܟܠܗ ܒܬ ܐܙܠܝ ܓܘ ܥܦܪܐ. ܐܢ ܐܠܗܐ ܒܥܝ ܗܘܐ، ܦܠܛ ܗܘܐ ܠܗ ܦܓܪܢ ܟܠܗ، ܐܝ tattoo ܕܐܘ ܒܥܝܐ ܡܬܝ ܗܘܐ ܠܗ، ܘtattoo ܒܘܫ ܫܦܝܪܬܐ ܘܗܝܟ ܠܐ ܐܙܠ. ܐܝܢܐ ܐܠܗܐ ܠܐ ܒܥܝܐ ܗܘ ܡܢܕܝ. ܐܠܗܐ ܒܪܝܘܟ ܝܠܗ ܗܕܟܐ، ܗܕܟܐ ܒܥܝ ܠܗ. ܣܒܒ ܐܝܡܢ ܗܝ ܓܢܐ ܐܡܝܪܢ ܘܗܝ ܪܘܚܐ ܦܠܛܝ ܡܢ ܓܘ ܦܓܪܐ، ܫܩܠܐ ܠܗ ܐܘܐ shape ܕܐܘܐ ܦܓܪܐ، ܐܝܢܐ ܗܝ tattoo ܠܐ ܐܣܩܐ ܡܢܗ. So، ܟܠܝܐ ܩܡ ܐܠܗܐ ܗܪ ܡܐܟ ܕܝܘܬ ܐܢܬ. ܗܪ ܐܘܐ ܦܪܨܘܦܘܟ ܒܬ ܟܠܐ ܩܡ ܐܠܗܐ، ܐܝܢܐ ܠܐ ܒܘܬ ܕܐܘܐ ܦܓܪܐ. ܒܘܬ ܕܗܝ ܓܢܐ ܘܒܘܬ ܕܗܝ ܪܘܚܐ. ܬܘܪܢܬܘ ܒܬ ܫܩܠܝ ܐܘܐ ܨܠܡܐ ܕܦܓܪܐ، ܗܕܟ ܝܗܘܐ ܨܠܡܐ ܕܐܠܗܐ. ܗܕܟ ܝܠܗ ܨܠܡܐ ܕܐܠܗܐ، ܡܐܟ ܨܠܡܘܟܘܢ ܝܠܗ ܨܠܡܐ ܕܐܠܗܐ. ܗܪ ܗܕܟܐ ܒܬ ܟܠܚ ܩܡܗ. So ܕܐܟܝ ܡܨܚ ܒܩܪܚ ܩܐ ܐܠܗܐ ܚܣ ܠܝ ܩܡܘܕܝ؟ ܩܡܘ ܩܡ ܒܪܬ ܠܝ ܗܕܟܐ؟ ܩܡܘ ܩܡ ܥܒܕܬ ܠܝ ܟܪܝܐ؟ ܩܡܘ ܩܡ ܥܒܕܬ ܠܝ ܝܪܝܟܐ؟ ܩܡܘ ܩܡ ܥܒܕܬ ܠܝ ܥܝܢܝ ܟܘܡܐ؟ ܩܡܘ ܩܡ ܥܒܕܬ ܠܝ ܟܘܣܝ ܙܪܕܐ؟ ܐܢܐ ܒܘܩܪ̈ܐ ܓܠܛܐ ܝܢܐ. ܣܒܒ ܡܘܕܝ ܝܢܐ ܡܥܢܝܐ؟ ܐܢܐ ܝܢܐ ܒܘܩܪ̈ܐ ܐܪܥܢܝܐ. ܬܚܡܢܘܢ ܒܣ ܕܫܡܝܐ. ܐܝܕܢ ܒܬ ܒܩܪܝܬܘܢ ܒܘܩܪ̈ܐ ܩܕܝܫ̈ܐ، ܒܬ ܒܩܪܝܬܘܢ ܒܘܩܪ̈ܐ ܪܒܐ ܒܣܝܡ̈ܐ. ܗܪ ܬܚܡܢܢ ܒܣ ܕܐܪܥܐ، ܐܡܪܐ ܡܒܝܢܚ ܪܒܐ ܣܟܠܐ ܩܡ ܐܠܗܐ. ܐܡܪܐ ܗܘ ܐܢܫܐ ܒܘܫ ܗܘܢܢܐ ܠܐܪܥܐ، ܝܠܗ ܗܘ ܐܢܫܐ ܒܘܫ ܣܟܠܐ، ܝܥܢܝ foolish، ܩܡ ܥܝܢܐ ܕܐܠܗܐ. ܗܘ ܐܢܫܐ ܕܚܫܒ ܓܢܗ ܪܒܐ ܝܠܗ ܗܘܢܢܐ، ܝܠܗ ܪܒܐ foolish ܩܡ ܐܠܗܐ، ܝܠܗ ܪܒܐ ܐܢܫܐ ܠܐ ܦܪܡܝܢܐ. ܙܐ ܡܘ ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܠܐ، ܐܡܪܐ ܡܢܝ ܝܘܬ ܝܐ ܒܪܢܫܐ ܕܓܘܒܬ ܠܐܠܗܐ؟ ܡܨܝܬ ܕܐܡܪܬ ܓܒܝܠܬܐ ܠܓܘܠܢܐ ܩܡܘܕܝ ܗܕܟܐ ܩܡ ܓܘܠܬ ܠܝ؟ ܠܝܬ ܠܗ ܦܚܪܐ ܫܘܠܛܢܐ ܥܠ ܛܝܢܐ ܕܥܒܕ ܗܪ ܡܢ ܚܕܐ ܓܒܝܠܬܐ ܕܛܝܢܐ ܚܡܢܐ ܠܐܝܩܪܐ ܘܗܘ ܐܚܪܢܐ ܠܡܣܠܝܬܐ؟ ܝܥܢܝ ܡܘܕܝ ܝܠܗ ܡܥܢܝܐ؟ ܝܥܢܝ ܡܘܫܐ ܝܠܗ ܡܢܐ ܕܐܝܩܪܐ، ܘܦܪܥܘܢ ܝܠܗ ܡܢܐ ܕܡܣܠܝܬܐ. ܡܘܫܐ ܝܠܗ ܡܢܐ ܕܐܝܩܪܐ، ܘܦܪܥܘܢ ܝܠܗ ܡܢܐ ܕܡܣܠܝܬܐ. ܡܣܠܝܬܐ ܝܥܢܝ ܡܘܕܝ؟ ܝܥܢܝ ܡܣܠܝܬܐ، ܝܥܢܝ ܡܐܟ ܕܐܡܪܬ، ܫܘܠܢ̈ܐ ܚܪܒܐ. ܝܥܢܝ ܡܢܕܝܢ̈ܐ ܫܘܠܐ ܚܪܒܐ، ܠܐ ܝܠܗ؟ ܝܥܢܝ ܗܪ ܐܝܬܢ ܗܘ ܡܢܐ ܫܦܝܪܐ ܕܡܦܠܚܝ ܠܗ ܩܐ ܚܕ ܡܢܕܝ ܫܦܝܪܐ، ܩܐ ܡܬܝ ܓܘܗ ܚܕ ܡܢܕܝ ܣܘܕܢܐ، ܝܢ ܕܪܝ ܓܘܗ ܡܝܐ، ܝܢ ܚܕ ܡܢܕܝ ܟܠ ܡܢܕܝ ܕܝܠܗ ܗܘ ܦܚܪܐ ܛܪܘܣܐ ܩܐ ܫܬܝܐ. ܘܐܝܬܢ ܚܕ ܡܢܕܝ ܛܪܘܣ ܠܗ ܗܘ ܦܚܪܐ ܩܐ ܕܪܝ ܓܘܗ ܡܝܐ، ܡܦܠܚܝ ܠܗ ܓܘ ܗܡܐ. So ܩܐ ܒܘܬ ܗܕܟ ܐܠܗܐ ܝܗܒܬ ܠܗ ܟܠ ܡܢܐ ܡܐܟ ܕܝܠܗ ܐܠܗܐ ܡܘܚܫܚܐ ܩܕ ܗܘܐ. So ܩܐ ܒܘܬ ܗܕܟ ܐܝܡܢ ܐܠܗܐ ܕܝܠܗ ܒܐܡܪܐ ܐܢܐ ܝܕܥܢ ܗܘܐ ܠܘܟܘܢ ܗܠܐ ܡܢ ܩܕܡ ܕܗܘܝܬܘܢ. ܩܡܘܕܝ؟ ܣܒܒ ܝܬܘܢ ܡܢ̈ܐ ܓܘܒܝ̈ܐ. ܣܒܒ ܝܬܘܢ ܐܢܫ̈ܐ ܕܐܝܩܪܐ. ܒܬ ܡܬܝܬܘܢ ܐܝܩܪܐ ܠܡܪܝܐ. ܐܝܢܐ ܥܕܢܐ ܕܝܠܗ ܡܠܘܝܐ ܚܕ ܥܕܢܐ ܡܐܟ ܦܪܥܘܢ ܘܡܐܟ ܫܘܝ، ܒܬ ܚܪܝܬܘܢ ܥܕܢܐ ܕܒܒܐ ܝܘܣܦ. ܠܐ ܡܘܚܫܝ ܠܗ ܠܒܐ ܕܦܪܥܘܢ. ܡܘܝܐ ܠܗ ܚܕ ܦܪܥܘܢ ܪܒܐ ܨܦܝܝ. ܡܘܝܐ ܠܗ ܚܕ ܦܪܥܘܢ ܩܡ ܩܒܠ ܠܗܘܢ ܒܢܝ̈ ܝܣܪܝܠ، ܘܩܡ ܝܗܒܠ ܠܗܘܢ ܐܪܥܐ، ܘܩܡ ܝܗܒܠ ܠܗܘܢ ܟܠ ܡܢܕܝ. ܐܝܢܐ ܐܝܡܢ ܐܬܐ ܠܗ ܥܕܢܐ ܗܕܝܐ، ܩܕ ܡܘܝܐ ܠܗ ܚܕ ܥܕܢܐ ܠܒܐ ܩܫܝܐ، ܚܕ ܥܕܢܐ ܡܢܐ ܕܡܣܠܝܬܐ، ܚܕ ܐܢܫܐ ܕܝܠܗ ܦܝܫܐ ܛܘܪܣܐ ܒܘܬ ܠܒܐ ܩܫܝܐ. ܩܡܘܕܝ؟ ܣܒܒ ܟܠ ܚܕ ܒܪܢܫܐ ܐܝܬ ܠܗ ܗܘ ܠܒܐ ܕܐܠܗܐ ܝܗܒܠ ܠܗ ܩܐܠܗ، ܐܝܡܢ ܕܝܕܥ ܐܘܐ ܚܫܝܚܐ ܝܠܗ ܩܕ ܗܘܐ ܒܪܘܢܐ ܕܐܠܗܐ. ܐܝܡܢ ܕܝܠܗ ܚܫܝܚܐ. ܗܘ ܐܚܪܢܐ ܕܝܠܗ ܠܒܐ ܩܫܝܐ، ܓܪܓ ܐܬܐ ܥܒܪ ܓܘ ܓܘܪܒܐ ܩܕ ܕܥܪ ܟܣ ܐܠܗܐ. ܓܪܓ ܕܥܪ ܟܣ ܐܠܗܐ ܒܓܘܪܒܐ. ܐܚܬܘܢ ܠܐ ܝܠܗ ܠܙܡ ܕܥܪܝܬܘܢ ܟܣ ܐܠܗܐ ܒܓܘܪܒܐ. ܣܒܒ ܝܬܘܢ ܒܢܘܢ̈ܐ ܕܐܠܗܐ. ܝܗܒܝܬܘܢ ܠܒܘܟܘܢ ܩܐ ܐܠܗܐ. ܗܘܝܬܘܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. So ܠܐ ܝܠܗ ܠܙܡ ܥܒܪܝܬܘܢ ܓܘ ܕܗܘ ܓܘܪܒܐ ܕܦܪܥܘܢ ܥܒܪ ܓܘܗ. ܩܐ ܒܘܬ ܗܕܟ ܐܝܬܢ ܐܢܫ̈ܐ ܚܢܦ̈ܐ، ܐܝܬܢ ܐܢܫ̈ܐ ܟܦܘܪ̈ܐ ܚܣ ܡܢܘܟܘܢ، ܐܝܬܢ ܐܢܫ̈ܐ ܩܛܘܠ̈ܐ، ܐܢܐ ܟܠܗ ܦܝܫܝ ܓܘܪܒܐ، ܩܡܘܕܝ؟ ܩܕ ܕܥܪܝ ܟܣ ܐܠܗܐ. ܩܕ ܕܥܪܝ ܟܣ ܐܠܗܐ، ܘܗܪ ܕܗܝ ܥܕܢܐ ܝܡܝܐ ܦܘܪܩܢܐ ܐܠܗܐ ܗܡ ܩܐ ܕܐܢܝ ܘܗܡ ܩܐ ܐܢܫ̈ܐ ܕܓܢܗ ܝܦܪܩ ܠܗܘܢ ܡܢ ܐܝܕܐ ܕܗܘ ܙܠܡ. ܣܒܒ ܐܡܪܐ ܫܩܠ ܠܗܘܢ ܟܠ ܙܘܙ̈ܐ ܕܚܛܝܐ ܘܝܗܒܠ ܠܗܘܢ ܩܐ ܙܕܝܩ̈ܐ. ܪܒܐ ܨܦܝܝ. ܒܐܡܪܐ ܡܘܕܝ ܐܢ ܐܠܗܐ ܒܥܐ ܠܗ ܕܡܚܙܐ ܟܪܒܗ ܘܡܕܥ ܚܝܠܗ، ܡܘܪܝܚ ܠܗ ܒܝܢܐ ܥܠ ܡܢܝ ܕܟܪܒܐ ܕܝܢܐ ܗܘܕܪܐ ܠܬܠܩܐ. ܠܡܘܕܝ ܡܪܝܚ ܠܗ ܐܠܗܐ ܒܝܢܐ؟ ܠܡܢܝ ܕܟܪܒܐ، ܩܐ ܡܘܕܝ؟ ܣܒܒ ܚܙܝܡܘܢ، ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܠܐ ܝܠܗ ܕܝܠܗ ܐܠܗܐ ܡܚܘܒܐ ܡܘܕܝ ܝܢܐ ܥܒܕܐ ܐܢܫ̈ܐ ܒܫܒܩܐ ܝܠܗ ܚܝ̈ܐ ܗܠ ܐܕܝܐ. ܠܐ. ܒܐܡܪܐ ܐܝܢܐ ܫܩܘܠܘܢ ܐܝܐ ܥܕܢܐ ܕܐܠܗܐ ܕܝܠܗ ܝܗܒܠܗ ܡܪܝܚܬܐ ܕܒܝܢܐ ܩܐ ܕܝܘܟܘܢ، ܫܩܘܠܘܢ ܩܕ ܬܘܒܝܬܘܢ، ܩܕ ܕܥܪܝܬܘܢ. ܫܩܘܠܘܢ ܐܝܐ ܥܕܢܐ ܦܪܣܬ. ܫܩܘܠܘܢ ܦܪܣܬ ܩܐ ܕܝܘܟܘܢ ܩܕ ܕܥܪܝܬܘܢ ܘܬܘܒܝܬܘܢ. ܩܐ ܡܢܝ؟ ܐܢܝ ܐܢܫ̈ܐ ܕܝܢܐ ܡܢܝ ܕܟܪܒܐ، ܐܢܝ ܕܝܢܐ ܠܒܐ ܩܫܝܐ، ܐܢܝ ܕܒܚܙܝܐ ܓܘ ܕܐܝܐ ܕܘܢܝܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܕܡܚܙܐ ܝܘܬܪܢܐ ܕܚܩܪܗ ܥܠ ܐܢܝ ܕܝܢܐ ܗܘܕܪܐ ܠܪ̈ܚܡܐ. ܐܢܝ ܕܡܢ ܩܕܡܝܬܐ ܗܘܕܪܐ ܠܗ ܠܚܩܪܐ. ܐܘܦ ܐܚܢܢ، ܐܘܦ ܐܚܢܢ، ܐܢܝ ܕܐܠܗܐ ܓܘܒܝܐ ܠܗ، ܠܐ ܐܚܟܝ ܡܢ ܝܗܘܕܝ̈ܐ، ܐܝܢܐ ܐܘܦ ܡܢ ܐܡܘܬ̈ܐ. ܬܡܐ؟ ܐܠܗܐ ܠܐ ܝܠܗ ܒܣ ܓܘܒܝܐ ܩܐ ܝܗܘܕܝ̈ܐ. ܐܠܗܐ ܓܘܒܝܐ ܝܠܗ ܩܐ ܟܠܢ. ܐܚܢܢ ܟܠܢ ܝܘܚ ܓܘܒܝܐ ܕܐܠܗܐ. ܐܡܪܝ ܩܐܠܘܟܘܢ، ܠܐ ܝܬܘܢ ܓܢܘܟܘܢ ܐܬܝܐ ܝܬܝܒܐ ܠܐܟܐ ܩܕ ܡܫܡܥܝܬܘܢ ܗܡܙܡܢ ܕܐܠܗܐ. ܐܠܗܐ ܝܠܗ ܓܘܒܝܘܟܘܢ. ܐܝܢܐ ܗܡܢܘܢ ܥܠܝ، ܟܠ ܐܢܐ ܟܘܪ̈ܣܝܐ ܐܡܝܪܢ ܕܝܢܐ ܒܛܝܠܐ ܠܐܟܐ، ܫܡܢ̈ܗ ܟܣ ܐܠܗܐ ܝܢܐ. ܡܢܝ ܓܪܓ ܗܘܐ ܝܬܝܒܐ ܠܐܟܐ؟ ܡܢܝ ܓܪܓ ܗܘܐ ܝܬܝܒܐ ܬܡܐ؟ ܟܠ ܫܡܢ̈ܗ ܟܣ ܐܠܗܐ ܝܢܐ. ܐܠܗܐ ܝܕܥ ܗܘܐ ܓܪܓ ܗܘܐ ܠܐܟܐ. ܐܝܢܐ ܡܘܕܝ؟ ܓܢܐ ܒܥܝܐ، ܐܝܢܐ ܦܓܪܐ ܙܒܘܢ. ܒܐܡܪܐ ܝܠܗ ܡܪܢ، ܒܐܡܪܐ ܝܠܗ ܩܐ ܬܠܡܝ̈ܕܐ، ܥܒܘܕܘܢ ܫܗܪܬܐ ܘܨܠܘܢ، ܣܒܒ ܓܢܐ ܒܥܝܐ، ܐܝܢܐ ܦܓܪܐ ܙܒܘܢ. ܩܐ ܡܘܕܝ ܝܠܗ ܦܓܪܐ ܙܒܘܢ؟ ܣܒܒ ܣܛܢܐ ܝܬܐ ܩܕ ܥܠܕܐ ܩܐ ܦܓܪܐ، ܟܐ ܡܨܐ ܓܪܒ ܩܐ ܦܓܪܐ. So ܩܐ ܒܘܬ ܗܕܟ، ܐܢ ܚܕ ܐܢܫܐ ܓܪܓ ܗܘܐ ܝܬܝܒܐ ܠܐܟܐ، ܐܢ ܟܘܡܐ ܕܝܗܘܐ ܫܡܗ، ܐܝܢܐ ܦܓܪܐ ܐܡܝܪܗ ܠܐ، ܐܙܠܢ ܩܢ ܩܘܡܐ. ܒܘܫ ܨܦܝܝ. ܐܡܝܪܗ ܠܐ، ܐܙܠܢ ܚܙܢ حلقات. ܠܐ، ܩܝܡܢ ܐܙܠܢ ܫܬܢ قهوة. So، ܓܢܐ ܒܥܝܐ ܗܡܙܡܢ ܕܐܠܗܐ، ܣܒܒ ܝܕܥܚ ܦܘܪܩܢܐ ܐܝܟܐ ܝܠܗ. ܐܝܢܐ ܦܓܪܐ ܒܥܝܐ ܡܢ ܓܢܐ ܕܐܪܥܐ. So ܒܐܡܪܐ ܝܠܗ ܡܫܝܚܐ ܗܘܝܡܘܢ ܗܡܫܐ ܓܘ ܫܗܪܬܐ، ܗܡܫܐ ܗܘܝܡܘܢ ܒܨܠܘܬܐ، ܣܒܒ ܓܢܐ ܒܥܝܐ، ܐܝܢܐ ܦܓܪܐ ܙܒܘܢ. ܦܓܪܐ ܙܒܘܢ. ܪܒܐ ܨܦܝܝ. ܐܫܥܝܐ 6، ܝܢ ܡܟܡܠܚ ܠܗ ܒܚܫܒܢ ܟܬܒܐ ܒܘܫ ܨܦܝܝ، ܠܐ ܐܙܠܚ ܠܐܫܥܝܐ. ܝܢ ܐܢܝ ܕܝܢܐ ܒܟܬܒܐ ܒܣ ܩܐ ܕܝܗ ܐܫܥܝܐ 6، 9 ܗܠ 10. ܩܪܚ ܠܗ ܬܪܝ ܓܪ̈ܓܐ ܝܠܗ، ܝܠܐ ܡܝܟܐ. ܐܫܥܝܐ 6، Isaiah 6, 9 through 10. Isaiah 6, 9 through 10. Isaiah 6, 9 through 10. ܪܒܐ ܨܦܝܝ. ܡܢ ܩܪܝ ܠܗ؟ Isaiah 6, 9 through 10. Isaiah 6، ܐܫܥܝܐ 6، ܓܪܓܐ ܕ9 ܗܠ 10. And he said to me, "Go and tell this people, you can hear indeed, but understand not. You can see indeed, but do not perceive. For the heart of this people is darkened, by their ears are heavy, and their eyes are closed, so that they may not see with their eyes, and hear with their ears, and understand their heart, be converted, and be forgiven." ܐܡܝܢ. ܣܘܪܬ؟ ܗܠ 10، ܗܠ 10. ܣܘܪܬ؟ ܩܪܝܒܐ. ܡܛܪܣ ܠܒܐ ܕܐܗܐ ܛܝܦܐ. ܠܐ، ܠܐ، 9. ܗܐ، ܗܝ ܡܚܠܘܛܐ. ܘܐܡܝܪܗ: ܙܐ ܘܐܡܪܬ ܠܐܗܐ ܛܝܦܐ، ܫܡܥܝܐ ܫܡܥܝܐ ܫܡܥܝܡܘܢ ܘܠܐ ܦܪܡܝܬܘܢ، ܘܚܙܝܐ ܚܙܝܡܘܢ ܘܠܐ ܝܕܥܝܬܘܢ. ܡܛܪܣ ܠܒܐ ܕܐܗܐ ܛܝܦܐ، ܘܢܬܝܬܗ ܝܩܪܢ، ܘܥܝܢܗ ܫܝ، ܘܠܐ ܗܘܐ ܚܙܐ ܒܥܝܢܗ، ܢܬܝܬܗ ܫܡܥ، ܘܠܒܗ ܦܪܡܐ، ܘܕܥܪ ܘܗܘܝܐ ܒܣܡܬܐ ܐܠܗ. ܪܒܐ ܨܦܝܝ. ܡܘܕܝ ܝܠܗ ܒܐܡܪܐ ܐܠܗܐ؟ ܡܘܕܝ ܝܠܗ ܒܐܡܪܐ ܩܐ ܛܝܦܐ؟ ܒܐܡܪܐ ܫܡܥܝܐ ܒܫܡܥܝܬܘܢ ܐܝܢܐ ܠܐ ܦܪܡܝܬܘܢ. ܫܡܥܝܐ ܒܫܡܥܝܬܘܢ ܐܝܢܐ ܠܐ ܦܪܡܝܬܘܢ. ܘܚܙܝܐ ܒܚܙܝܬܘܢ ܐܝܢܐ ܠܐ ܝܕܥܝܬܘܢ ܡܘܕܝ ܝܬܘܢ ܒܚܙܝܐ. ܟܡܐ ܝܠܗ ܡܦܫܡܢܬܐ. ܟܡܐ ܝܠܗ ܡܦܫܡܢܬܐ، ܐܝܡܢ ܫܡܥܬܢ ܘܚܙܝܬܢ ܗܘܝܐ ܐܪܥܢܝܬܐ. ܐܝܡܢ ܫܡܥܬܢ ܘܚܙܝܬܢ، ܐܝܡܢ ܟܠܗ ܒܠܢ ܗܘܐ ܠܐܪܥܐ. ܗܝ ܥܕܢܬܐ ܗܝܟ ܠܐ ܡܨܚ ܦܪܡܝܚ ܠܗ ܐܠܗܐ، ܠܐ ܡܨܚ ܚܙܚ ܠܗ ܐܠܗܐ ܘܠܐ ܡܨܚ ܫܡܥܚ ܠܗ ܐܠܗܐ. ܐܝܡܢ ܟܠܗ ܬܚܡܢܬܢ ܗܘܝܐ ܐܪܥܢܝܬܐ. ܩܐ ܒܘܬ ܗܕܟ ܒܐܡܪܐ ܝܠܗ، ܒܬ ܚܠܡ ܠܒܗ ܘܒܬ ܕܥܪܝ ܘܒܬ ܐܬܝ ܘܐܢܐ ܒܬ ܒܣܡܢ ܠܗܘܢ. ܩܡܘܕܝ؟ ܩܡܘܕܝ ܐܠܗܐ ܒܬ ܒܣܡ ܠܗܘܢ؟ ܣܒܒ ܟܠ ܚܕ ܐܢܫܐ ܝܠܗ ܚܛܝܐ. ܠܝܬܢ ܚܕ ܐܢܫܐ ܡܨܐ ܡܪܡ ܠܗ ܐܝܕܗ ܐܡܪ ܐܢܐ ܠܐ ܝܘܢ ܚܛܝܐ. ܠܝܬܢ ܚܕ ܐܢܫܐ ܡܪܡ ܠܗ ܐܝܕܗ ܐܡܪ، ܩܡܘ ܝܘܚ ܒܐܡܪܐ ܦܚܠ ܠܗܘܢ ܚܛܝܬ̈ܐ، ܩܡܘ ܝܘܚ ܒܐܡܪܐ ܦܚܠ ܚܛܝܬܝ؟ ܣܒܒ ܐܡܪܚ ܚܛܝܬ̈ܐ ܝܐܬܝ in plural، ܠܐ ܝܠܗ؟ In plural ܝܐܬܝ، ܝܥܢܝ بالجمع. ܕܘܓܠܐ، بالجمع. ܠܐ ܡܨܚ ܐܡܪܚ ܐܢܐ ܕܘܓܠܝ ܚܕܐ ܓܗܐ، ܠܝܬ ܗܕܟܐ. ܟܠ ܚܕ ܡܢ ܒܪܢܫܐ ܓܪܓ ܗܘܐ ܕܘܓܠܐ ܒܘܫ ܙܘܕܐ ܡܢ ܚܕܐ ܓܗܐ. ܐܢ ܠܐ ܕܓܘܠܐ ܝܠܗ ܪܝܕܐ. So ܩܐ ܒܘܬ ܗܕܟ ܚܛܝܬܐ ܝܐܬܝܐ in plural. ܠܐ ܐܬܝܐ ܒܬ singular. ܩܡ ܗܕܟ ܒܐܡܪܚ ܫܒܘܩ ܠܢ ܚܛܝܬ̈ܢ. ܠܐ ܝܠܗ ܒܐܡܪܐ ܡܫܝܚܐ ܨܠܝܡܘܢ ܫܒܘܩ ܠܗ ܚܛܝܬܝ. ܐܦܢ ܕܝܠܗ ܩܐ ܕܗܘ ܝܘܡܐ، ܐܝܢܐ ܚܛܝܬ̈ܐ. ܐܦܢ ܕܩܐ ܕܗܘ ܝܘܡܐ ܨܠܘܝܐ. ܘܟܠ ܝܘܡ ܨܠܘܝܐ. ܐܝܢܐ ܗܪ ܟܠ ܝܘܡ ܝܘܚ ܒܐܡܪܐ ܚܛܝܬ̈ܐ. ܣܒܒ ܟܡܐ ܕܝܘܚ ܒܚܙܝܐ ܘܟܡܐ ܕܝܘܚ ܒܫܡܥܝܐ، ܚܛܝܬܐ ܥܒܕܚ. ܣܒܒ ܐܝܡܢ ܕܚܕ ܐܢܫܐ ܕܝܠܗ، ܕܝܘܚ ܡܥܒܘܪܐ ܓܘ ܒܝܬܢ، ܕܝܠܗ ܠܒܗ ܡܠܝܐ ܪܚܩܐ ܡܢܘܟܘܢ ܒܝܫܬܐ، ܗܝ ܒܝܫܬܐ ܩܐ ܕܝܢ ܝܠܗ ܒܝܬܐ. ܣܒܒ ܢܬܝܬܢ ܡܫܡܘܥܝܐ ܝܠܗ ܘܥܝܢܢ ܡܚܙܘܝܐ ܝܠܗ. ܒܝܫܬܐ ܝܥܢܝ sin. Sin ܝܥܢܝ ܒܝܫܘܬܐ، ܝܥܢܝ ܠܐ ܛܒܬܐ. ܝܥܢܝ ܚܕ ܡܢܕܝ ܒܝܫܐ، ܝܥܢܝ ܚܕ ܡܢܕܝ ܠܐ ܛܒܐ. ܝܥܢܝ ܚܕ ܡܢܕܝ ܣܪܝܐ، ܒܣܡܐ ܓܢܘܟ، ܣܪܝܐ. ܪܒܐ ܣܦܝ. ܠܐ، ܠܐ ܝܠܗ ܩܨܬ ܟܡ ܪܒܐ. ܩܨܬ ܡܕܥܝܬ ܠܗ ܩܕ ܗܝ ܥܕܢܐ ܕܝܠܗ ܓܘ ܒܝܬܟ ܠܐ ܗܡܙܡ ܡܢܕܝܢ̈ܐ ܕܝܢܐ ܕܪܩܘܒܠ ܕܐܠܗܐ، ܕܪܩܘܒܠ ܕܨܒܝܢܐ ܕܐܠܗܐ. ܣܒܒ ܡܘܕܝ ܐܡܪܢ؟ ܐܡܪܢ ܐܝܡܢ ܚܕ ܒܪܢܫܐ ܕܝܠܗ ܪܚܩܐ ܡܢ ܕܐܢܝ ܕܘܟܢ̈ܐ ܠܫܘܝܬܐ ܕܡܘܬܐ، ܐܝܡܢ ܕܐܬܐ ܟܗܢܐ ܒܪܝܫܗ، ܟܐ ܨܠܐ ܒܪܝܫܗ ܛܟܣܐ ܕܚܘܣܝܐ. ܒܪܫ ܡܘ ܟܐ ܨܠܐ؟ ܟܐ ܨܠܐ ܒܪܫ ܥܝܢ̈ܐ، ܟܐ ܨܠܐ ܒܪܫ ܢܬܝܬ̈ܐ، ܟܐ ܨܠܐ ܒܪܫ ܦܘܡܐ، ܟܐ ܨܠܐ ܒܪܫ ܐܝܕܬ̈ܐ، ܟܐ ܨܠܐ ܒܪܫ ܐܩܠܬ̈ܐ. ܩܡܘܕܝ؟ ܣܒܒ ܐܢܐ ܚܡܫܐ ܡܢܕܝܢ̈ܐ ܝܢܐ ܕܥܒܕܚ ܚܛܝܬ̈ܐ ܒܝܗ. ܐܝܡܢ ܟܗܢܐ ܕܝܠܗ ܨܠܘܝܐ ܒܪܫ ܥܝܢ̈ܐ، ܨܠܘܝܐ ܝܠܗ ܒܪܫ ܕܗܘ ܡܢܕܝ ܕܝܠܗ ܚܙܝܐ ܗܘ ܐܢܫܐ ܩܕ ܐܠܗܐ ܦܚܠ ܠܗ ܐܢܐ ܥܝܢ̈ܐ. ܐܝܡܢ ܕܝܠܗ ܨܠܘܝܐ ܒܪܫ ܢܬܝܬ̈ܐ، ܨܠܘܝܐ ܟܠ ܡܢܕܝ ܕܝܠܗ ܫܡܝܥܐ. ܠܐ ܝܠܗ ܐܘܢ ܐܡܝܪܐ. ܐܘܦܢ ܝܠܗ، ܐܝܢܐ ܚܕ ܐܚܪܢܐ ܐܡܝܪܐ ܝܠܗ، ܐܡܝܪܐ ܝܢܐ ܓܘ ܢܬܝܬ̈ܐ ܐܢ ܗܡܙܡܝܬ̈ܐ. ܚܪܬܐ ܨܠܘܝܐ ܝܠܗ ܒܪܫ ܦܘܡܐ، ܟܠ ܡܢܕܝ ܕܝܠܗ ܦܠܝܛܐ ܡܢ ܦܘܡܐ. ܚܪܬܐ ܨܠܘܝܐ ܝܠܗ ܐܝܕܬ̈ܐ، ܣܒܒ ܟܠ ܡܢܕܝ ܥܒܕܚ ܠܗ ܒܝܕ ܐܝܕܬ̈ܢ. ܚܪܬܐ ܨܠܘܝܐ ܝܠܗ ܐܩܠܬ̈ܐ، ܣܒܒ ܐܩܠܬ̈ܢ ܝܢܐ ܒܠܝܢܐ ܠܒܝܫܬܐ. ܩܐ ܒܘܬ ܗܕܟ، ܟܠܗ ܐܢܐ ܚܡܫܐ ܡܢܕܝܢ̈ܐ، ܐܝܡܢ ܝܠܗ ܚܛܝܬ̈ܐ، ܩܐ ܒܘܬ ܗܕܟ ܡܘ ܝܐܡܪܚ؟ ܦܚܠ ܚܛܝܬ̈ܢ. ܟܠ ܚܕ ܡܝܐ ܚܕ، ܐܝܕܬ̈ܢ ܡܝܐ ܚܕ، ܢܬܝܬ̈ܢ ܡܝܐ ܚܕ، ܥܝܢ̈ܢ ܡܝܐ ܚܕ، ܦܘܡܢ ܡܝܐ ܚܕ، ܐܩܠܬ̈ܢ ܡܝܐ ܚܕ. ܚܕ ܚܕ ܓܗܐ ܬܐܙܠ ܒܐܩܠܬ̈ܘܟ ܛܘܪ ܟܣ ܚܕ ܐܢܫܐ ܠܐ ܨܦܝܝ. ܬܐܙܠ ܘܡܓܒܘܪ ܝܘܬ ܕܒܝܬܗ ܘܡܫܡܥܬ ܘܡܘܕܝ ܕܝܠܗ ܒܐܡܪܐ. ܘܡܘܡܟܢ ܝܠܗ ܐܡܪܬ ܩܐܠܗ ܗܐ ܒܩܒܠܐ. ܩܡܘܕܝ؟ ܩܕ ܠܐ ܩܝܬ ܠܐܝܩܪܐ. ܐܝܢܐ ܡܪܢ ܠܐ ܝܠܗ ܒܐܡܪܐ ܗܕܟ، ܠܐ. ܡܪܢ ܦܘܨ ܐܩܠܬ̈ܘܟ ܘܦܠܘܛ. ܣܒܒ ܠܐ ܝܠܗ ܚܫܝܚܐ ܠܕܝܘܢܐ. So ܩܐ ܒܘܬ ܗܕܟ، ܐܢ ܚܕ ܐܢܐ ܠܐ ܝܠܗ ܒܩܒܠܐ ܗܡܙܡܢ ܕܡܪܢ، ܐܢܐ ܝܕܥܢ ܕܓܪܓ ܪܚܩܢܢ. ܗܡܫܐ ܡܝܡܘܢ ܐܢܫ̈ܐ ܓܘ ܒܬܘ̈ܬܘܟܘܢ ܕܐܝܬ ܠܗܘܢ ܚܘܒܐ ܕܡܪܢ. ܐܢܫ̈ܐ ܕܒܥܝ ܡܫܡܥܝ. ܗܠܒܬ ܠܐ ܝܘܢ ܒܐܡܪܐ ܐܢ ܚܕ ܐܢܫܐ ܓܘ ܒܝܬܐ ܝܠܗ ܘܠܐ ܒܥܐ ܡܫܡܥ، ܠܐ، ܐܢܬ ܒܬ ܓܪܒܬ، ܐܢܬ ܒܬ ܥܒܕܬ. ܟܠ ܡܢܕܝ ܒܬ ܓܪܒܬ ܒܬ ܚܝܠܘܟ. ܩܕ ܡܝܬ ܠܗ ܐܘܦ ܗܘ ܐܢܫܐ ܗܘܬ ܠܗ ܒܪܘܢܐ ܕܐܠܗܐ. ܫܒܘܩܘܢ ܒܗܪܐ ܒܗܪܘܟܘܢ، ܩܕ ܐܝܡܢ ܒܢܝ̈ܢܫܐ ܚܙܐ ܠܗܘܢ ܥܒܕܘܟܘܢ ܛܒܐ، ܫܒܚܝ ܠܐܠܗܐ ܒܒܘܟܘܢ. ܐܝܢܐ ܐܝܬ ܚܕ ܚܕ ܓܗܐ ܟܐ ܫܡܥܚ ܘܟܐ ܚܙܚ ܘܟܐ ܥܒܕܚ، ܐܢܐ ܟܠܗ ܝܢܐ ܡܢܕܝܢ̈ܐ ܕܐܪܥܐ. ܐܝܢܐ ܗܡܢ، ܐܢ ܥܝܢܢ ܗܘܝ ܠܫܡܝܐ، ܢܬܝܬܢ ܗܘܝ ܟܣ ܐܠܗܐ، ܠܒܢ ܗܘܐ ܟܣ ܐܠܗܐ، ܐܝܕܬܢ ܗܘܝ ܥܒܕܐ ܡܢܕܝܢ̈ܐ ܒܣܝܡ̈ܐ، ܡܚ ܕܘܠܡܐ ܕܫܡܝܪܐ. ܐܩܠܬܢ ܢܒܠܐ ܠܢ ܠܥܕܬܐ، ܡܝܐ ܠܢ، ܡܩܘܝܐ ܠܗ ܪܘܚܐ ܕܩܘܕܫܐ ܓܘܢ. ܪܒܐ ܒܘܫ ܨܦܝܝ ܝܠܗ ܡܢ ܢܒܠܐ ܠܢ ܠܓܡܝ. ܪܒܐ. ܛܠܘܩܚ ܓܢܢ، ܛܠܘܩܚ ܒܬܘ̈ܬܢ، ܛܠܘܩܚ ܒܟܬܬܢ، ܛܠܘܩܚ ܝܠܢ. ܛܠܘܩܚ، ܛܠܘܩܚ، ܛܠܘܩܚ ܒܕܐܢܐ ܐܩܠܬ̈ܐ ܘܒܕܐܢܐ ܐܝܕܬ̈ܐ. ܩܐ ܒܘܬ ܗܕܟ ܒܐܡܪܐ ܝܠܗ ܐܠܗܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܝܬܠܘܟܘܢ ܥܝܢܬ̈ܐ ܐܝܢܐ ܠܐ ܝܬܘܢ ܒܚܙܝܐ، ܐܝܬܠܘܟܘܢ ܢܬܝܬ̈ܐ ܘܠܐ ܝܬܘܢ ܒܫܡܥܐ. ܩܡܘ؟ ܣܒܒ ܕܒܝܪܘܟ ܢܬܝܬ̈ܢ ܡܢ ܟܣ ܐܠܗܐ ܘܕܒܝܪܘܟ ܥܝܢܬ̈ܢ ܡܢ ܟܣ ܐܠܗܐ، ܕܒܝܪܬܐ ܝܠܗ ܪܘܚܐ، ܟܠ ܡܢܕܝ ܦܝܫܐ ܝܠܗ ܕܐܪܥܐ. ܒܚܙܝܐ ܝܘܚ ܡܢܕܝܢ̈ܐ ܕܐܪܥܐ، ܙܪܕܐ ܝܠܗ، ܣܡܘܩܐ ܝܠܗ، ܩܝܢܐ ܝܠܗ، building ܝܠܗ، ܒܝܬܐ ܝܠܗ، ܛܢܒܠ ܝܠܗ، ܡܚܘܒܐ. ܐܝܢܐ ܗܝ ܪܘܚܐ، ܗܝ ܓܢܐ ܕܝܠܗ ܓܘܢ ܒܚܝܐ ܝܠܗ. ܡܘ ܒܥܝܐ؟ ܨܘܡܐ، ܨܠܘܬܐ، ܟܬܒܐ ܩܕܝܫܐ، ܦܓܪܐ ܘܕܡܐ ܕܡܪܢ، ܬܝܒܘܬܐ. ܘܐܚܪܢܐ ܡܘܕܝ؟ ܐܢܐ ܡܢܕܝܢ̈ܐ ܕܝܢܐ free of charge، ܠܐ ܚܪܓܬ ܠܗ ܗܝܟ ܡܢܕܝ، ܐܢܝ ܒܥܝܐ. ܐܚܟܝ. ܟܡܐ ܐܢܫ̈ܐ ܓܪܓ ܗܘܝ ܬܝܒܐ ܡܫܡܘܥܐ ܒܣ ܗܡܙܡܢ ܕܐܠܗܐ؟ ܟܡܐ ܐܢܫ̈ܐ ܐܝܬ ܠܗܘܢ ܒܘܩܪ̈ܐ ܘܬܚܡܢܝܬ̈ܐ؟ ܟܡܐ ܐܢܫ̈ܐ ܬܚܡܘܢܐ ܝܢܐ ܒܣ ܒܣ ܕܐܝܐ ܐܪܥܐ؟ ܐܢܫ̈ܐ ܢܦܝܠܐ ܝܢܐ، ܒܥܝܐ ܝܠܗ ܐܝܐ ܐܪܥܐ ܩܐ ܓܢܗ. ܟܠ ܚܕ ܒܥܝܐ ܠܗ، ܒܥܝܐ ܓܪܫ ܠܗ ܩܐ ܓܢܗ. ܟܠܗ ܐܘܐ ܕܡܐ ܘܩܛܠܐ ܘܙܠܘܡܝܐ ܕܝܠܗ ܗܘܝܐ ܐܕܝܘܡ ܥܠ ܐܪܥܐ، ܠܐ ܝܠܗ ܠܐܙܡ. ܟܠܗ ܐܘ ܦܠܫܐ ܦܪܫܢܘܬܐ ܘܕܝܢܐ ܥܒܕܐ ܓܘ ܕܘܢܝܐ، ܟܠܗ ܠܐ ܝܠܗ ܠܐܙܡ. ܐܠܗܐ ܓܚܟܐ ܝܠܗ ܒܝܗ. ܐܠܗܐ ܓܚܟܐ ܝܠܗ ܒܘܬ ܒܪܢܫܐ. ܣܒܒ ܐܚܟܝ ܒܪܢܫܐ ܛܠܒ ܡܢ ܐܠܗܐ، ܐܠܗܐ ܒܝܗܒܠ ܠܗ ܠܐ ܢܘܛܐ. ܟܠ ܡܢܕܝ ܒܝܗܒܠ ܠܗ. ܒܐܡܪܐ ܠܐ ܬܚܡܢܝܬܘܢ ܡܘ ܒܬ ܐܟܠܝܬܘܢ، ܡܘ ܒܬ ܫܬܝܬܘܢ، ܡܘ ܒܬ ܠܒܫܝܬܘܢ. ܐܚܬܘܢ ܛܠܘܒܘܢ ܡܠܟܘܬܐ، ܐܢ ܐܚܪܢܐ ܦܝܫܝ ܡܘܙܝܕܐ ܥܠܘܟܘܢ. ܠܐ ܝܗܒܐ، ܡܘܙܝܕܐ. ܝܥܢܝ ܒܥܝܬ ܬܪܝ ܟܣܝܬ̈ܐ ܠܚܡܐ ܐܠܗܐ ܒܝܗܒܠ ܠܘܟ ܚܡܫܐ. ܪܐܝܬܘܢ؟ ܐܢ ܒܥܝܬ ܚܕ ܛܢܒܠ ܐܠܗܐ ܒܝܗܒܠ ܠܘܟ ܬܪܝ. ܐܢ ܒܥܝܬ ܚܕ ܣܘܕܪܐ ܐܠܗܐ ܒܝܗܒܠ ܠܘܟ 10. ܐܚܟܝ ܐܢܬ ܡܘ ܛܠܘܒ؟ ܡܠܟܘܬܐ. ܕܐܟܝ ܛܠܒܬ ܠܗ ܡܠܟܘܬܐ؟ ܠܐ ܒܘܬ ܦܓܪܐ، ܒܘܬ ܓܢܐ. ܐܝܐ ܓܢܐ ܕܝܠܗ ܠܐܟܐ. ܠܐܟܐ ܝܠܗ ܡܠܟܘܬܐ. ܒܐܡܪܐ ܡܫܝܚܐ ܠܐ ܛܥܝܬܘܢ ܪܚܩܐ ܒܬܪ ܡܠܟܘܬܐ، ܕܘܠܗ ܠܐܟܐ. ܕܘܠܗ ܓܘܘܟܘܢ ܡܠܟܘܬܐ. ܪܒܐ ܝܠܗ ܩܘܪܒܐ. ܐܝܢܐ ܙܐ ܡܘ ܝܠܗ ܩܘܪܒܐ ܐܠܘܟܘܢ؟ ܚܕ ܩܘܪܒܐ ܝܠܗ ܡܠܟܘܬܐ ܐܠܘܟܘܢ، ܐܝܢܐ ܠܐ ܝܬܘܢ ܒܚܙܝܐ. ܐܝܬܠܘܟܘܢ ܥܝܢ̈ܐ ܘܠܐ ܝܬܘܢ ܒܚܙܝܐ، ܐܝܬܠܘܟܘܢ ܢܬܝܬ̈ܐ ܘܠܐ ܝܬܘܢ ܒܫܡܥܐ. ܗܝ ܪܘܚܐ ܕܝܠܗ ܗܡܙܘܡܐ. ܐܠܗܐ ܗܡܙܘܡܐ ܝܠܗ ܡܢܢ، ܐܝܢܐ ܠܐ ܝܘܚ ܒܫܡܥܐ. ܩܡܘ؟ ܣܒܒ ܐܝܬ ܪܒܐ ܩܠܐ ܓܘܝܬܢ. ܐܝܬ ܪܒܐ ܐܢܫ̈ܐ ܗܡܙܘܡܐ ܝܢܐ. ܐܚܘܢܝ ܐܡܝܪܗ، ܒܒܝ ܐܡܝܪܗ، ܫܒܒܝ ܐܡܝܪܗ، mortgage ܐܡܝܪܗ، ܒܝܬܐ ܐܡܝܪܗ، ܛܢܒܠ ܐܡܝܪܗ. ܐܝܕܢ ܕܩܠܐ ܕܐܠܗܐ ܠܝܬ، ܦܪܩ ܠܗ. ܐܚܪܢܐ ܦܝܫܠܗ ܚܘܬܐ، ܚܣ ܠܗ. ܩܡܘ؟ ܠܐ ܝܘܚ ܒܫܡܥܐ. ܣܒܒ ܓܢܐ ܦܝܫܠܗ ܚܘܬܐ ܘܦܓܪܐ ܣܩܠܗ ܠܥܠ. ܝܥܢܝ ܓܢܐ ܐܣܩܐ ܠܥܠ، ܦܓܪܐ ܣܩܠܗ ܠܥܠ. ܓܢܐ ܩܡ ܬܡܣܡܚ ܒܠܐ ܠܥܠ. ܚܪܬܐ، ܗܝ ܡܣܡܐ ܒܠܐ ܠܦܓܪܐ، ܡܫܝܚܐ ܕܚܝܪ. ܗܝ ܡܣܡܐ ܒܠܐ ܠܦܓܪܐ. ܠܐ ܬܚܡܢܬ ܡܘ ܒܬ ܐܟܠܬ، ܡܘ ܒܬ ܫܬܝܬ، ܡܘ ܒܬ ܠܒܫܬ. ܐܢܬ ܛܠܘܒ ܡܠܟܘܬܐ، ܐܚܪܢܐ ܦܝܫܝ ܡܘܙܝܕܐ. ܓܢܐ ܡܣܡܐ ܒܠܐ ܠܦܓܪܐ، ܐܝܢܐ ܦܓܪܐ ܠܐ. ܣܒܒ ܦܓܪܐ ܘܓܢܐ ܗܘܝ ܦܠܫܐ. ܣܝܪܐ ܩܨܐ. ܦܓܪܐ ܒܥܝܐ ܡܢܕܝ ܕܐܪܥܐ، ܓܢܐ ܒܥܝܐ ܡܢܕܝ ܕܫܡܝܐ. ܪܒܐ ܨܦܝܝ. ܗܠܒܬ، ܐܝܐ ܩܪܝܐ ܠܢ، ܦܘܪܡܝܐ ܠܢ ܓܪܓܐ ܐܝܟܐ ܝܘܚ ܗܘܐ؟ ܐܘܟܝ. ܐܠܗܐ ܕܘܓܝ ܫܐ. ܕܥܪܚ ܠܡܦܩܢܐ 4، ܐܚܟܝ ܒܥܝܢ ܡܕܥܝܢ ܗܘܐ ܠܘܟܘܢ ܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܐ ܝܗܘܐ ܩܕ ܦܪܡܝܚ ܠܗ. ܚܙܝܡܘܢ، ܒܐܡܪܐ ܓܘ ܡܦܩܢܐ 4، ܓܘ ܓܪܓܐ ܕ24، ܘܗܘܐ ܠܗ ܒܐܘܪܚܐ ܒمنزل، ܝܥܢܝ ܒܪܚܫܐ ܝܗܘܐ، ܡܢܝ؟ ܡܘܫܐ. ܘܬܦܝܩ ܠܗ ܒܝܗ ܡܪܝܐ ܘܒܥܐ ܠܗ ܠܡܡܝܘܬܗ. ܐܠܗܐ ܟܪܒ ܠܗ ܡܢ ܡܘܫܐ. ܩܪܝܬܘܢ؟ ܣܒܒ ܡܘܫܐ ܗܠܐ ܒܙܕܥܝܐ ܝܠܗ ܩܕ ܐܙܠ ܟܣ ܦܪܥܘܢ. ܐܠܗܐ ܒܥܐ ܠܗ ܩܕ ܡܡܝܬ ܠܗ ܩܐ ܡܘܫܐ. ܐܝܢܐ ܬܝܡܘܢ ܚܙܚ ܗܘ ܣܒܒ ܓܘܪܐ ܡܘܕܝ ܝܠܗ. ܩܐ ܡܘܕܝ ܐܠܗܐ ܒܥܐ ܡܡܝܬ ܗܘܐ ܩܐ ܡܘܫܐ؟ ܚܙܝܡܘܢ ܠܐܟܐ ܝܠܗ ܫܘܠܐ ܕܪܘܚܐ. ܝܥܢܝ ܦܪܡܝܚ ܠܗ ܝܐ ܪܒܐ ܨܦܝܝ. ܩܐ ܡܘܕܝ ܐܠܗܐ ܒܥܐ ܡܡܝܬ ܗܘܐ ܩܐ ܡܘܫܐ؟ ܣܒܒ ܫܩܝܠ ܠܗ ܨܦܘܪܐ، ܨܦܘܪܐ ܒܟܬܐ ܝܗܘܐ. ܫܩܝܠ ܠܗ ܣܡܛܐ ܝܥܢܝ ܣܟܝܢܬܐ. ܘܩܛܝܥ ܠܗ ܠܥܪܠܘܬܐ ܕܒܪܘܢܗ، ܘܪܘܦܝܐ ܠܗ ܠܐܩܠܗ، ܘܐܡܝܪܗ: ܡܓܕ ܚܬܢܐ ܕܕܡܐ ܝܘܬ ܐܠܝ. ܐܗܐ. ܡܘܕܝ ܥܒܕ ܠܗ ܨܦܘܪܐ؟ ܨܦܘܪܐ ܗܘܐ ܠܗ ܗܘܢܢܬܐ، ܕܝܠܗ ܐܠܗܐ ܐܬܝܐ ܝܠܗ ܩܕ ܡܡܝܬ ܩܐ ܡܘܫܐ. ܐܝܢܐ ܡܘ ܥܒܕ ܠܗ؟ ܫܩܝܠ ܠܗ ܒܪܘܢܗ ܗܪ ܗܝ ܥܕܢܬܐ ܩܡ ܓܙܪܐ ܠܗ. ܡܘܕܝ ܩܡ ܥܒܕܐ ܠܗ؟ ܩܡ ܥܒܕܐ ܠܗ circumcision. ܩܐ ܡܘܕܝ؟ ܣܒܒ ܐܠܗܐ ܒܥܐ ܡܕܥ ܩܐ ܡܘܫܐ ܐܢ ܐܢܬ ܡܓܕ ܝܘܬ ܐܠܗܐ، ܝܘܬ ܒܪܘܢܐ ܕܐܠܗܐ، ܘܝܘܬ ܒܪܘܢܐ ܕܩܘܠܐ، ܕܐܟܝ ܗܠ ܐܕܝܐ ܠܐ ܝܘܬ ܓܙܝܪܐ ܒܪܘܢܘܟ؟ ܕܐܟܝ ܗܠ ܕܝܗ ܫܒܝܩܐ ܩܕ ܝܠܗ ܩܘܠܐ ܒܝܠܝ ܘܒܝܠ ܒܒܐ ܐܒܪܗܡ، ܓܘ ܬܡܢܝܐ ܝܘܡܢ̈ܐ ܓܪܓ ܝܠܐ ܦܐܫ ܓܙܝܪܐ، ܝܠܐ ܕܘܠܗ ܗܘܝܐ ܓܘܪܐ، ܘܗܠܐ ܠܐ ܓܙܝܪܐ. ܩܐ ܒܘܬ ܗܕܟ ܗܪ ܗܝ ܥܕܢܬܐ ܦܪܘܩܗ ܠܐ ܚܝܐ ܨܦܘܪܐ، ܒܬ ܡܘܕܝ؟ ܒܬ ܚܕ ܫܘܠܐ ܪܒܐ ܥܓܒܢܐ، ܗܪ ܗܝ ܥܕܢܬܐ ܒܫܩܠܐ ܝܠܗ ܣܟܝܢܬܐ ܘܒܩܛܥܐ ܝܠܗ ܥܘܪܠܘܬܐ ܕܒܪܘܢܗ ܘܪܦܘܝܐ ܝܠܗ ܩܡ ܐܩܠܐ ܕܡܘܫܐ ܘܒܩܪܝܐ ܝܠܗ ܚܬܢܐ ܕܕܡܐ. ܣܒܒ ܡܪܢ ܝܠܗ ܚܬܢܐ ܕܕܡܐ. ܣܒܒ ܡܪܢ ܝܠܗ ܚܬܢܐ ܕܕܡܐ. ܣܒܒ ܒܕܡܐ ܗܘܝܠܗ ܚܬܢܐ ܩܐ ܥܕܬܐ، ܥܕܬܐ ܗܘܝܠܗ ܟܠܬܐ ܒܕܡܐ ܕܡܪܢ. So ܡܘܕܝ ܝܠܗ؟ ܗܘ ܩܘܠܐ ܕܝܗܘܐ ܒܝܠܢ ܘܒܝܠ ܐܠܗܐ، ܝܗܘܐ ܓܙܘܪܬܐ. ܗܝ ܓܙܘܪܬܐ ܡܘܕܝ ܐܡܝܪܗ ܩܐ ܒܒܐ ܐܒܪܗܡ؟ ܐܡܝܪܗ ܡܝܬ ܠܗ ܝܠܐ ܬܡܢܝܐ ܝܘܡܢ̈ܐ ܥܘܡܪܗ، ܓܙܪܬ ܠܗ، ܝܥܢܝ ܡܘܬܐ ܓܙܪܝܢ ܗܘܬ ܠܗ circumcision، ܠܐ؟ ܘܚܘܫܒܬ ܠܗ ܓܘ ܛܝܦܐ ܕܐܠܗܐ ܘܡܬܬ ܠܗ ܫܡܐ. ܠܐ ܝܠܗ؟ ܩܐ ܡܘܕܝ ܐܡܝܪܗ ܐܠܗܐ ܬܡܢܝܐ ܝܘܡܢ̈ܐ؟ ܣܒܒ ܐܕܝܘܡ ܪܒܐ ܐܢܫ̈ܐ ܠܐ ܝܢܐ ܗܡܘܢܐ ܩܕ ܓܙܘܪܬܐ ܘܡܥܡܘܕܝܬܐ ܝܢܐ ܗܪ ܡܚܘܕܐ. ܐܡܪܐ ܐܚܢܢ ܠܝܬ ܠܢ ܫܘܠܐ ܒܕܥܬܝܩܬܐ، ܐܚܢܢ ܐܝܬ ܠܢ ܫܘܠܐ ܒܕܗܝ ܚܕܬܐ. ܣܒܒ ܡܫܝܚܐ ܒܘܛܠܐ ܠܗ ܓܙܘܪܬܐ، ܡܘ ܝܠܗ ܡܥܡܘܕܝܬܐ. ܐܡܝܪܢ ܡܘܕܝ ܝܗܘܐ ܦܪܩܘܬܐ ܒܝܠ ܓܙܘܪܬܐ ܘܡܥܡܘܕܝܬܐ، ܒܝܠ circumcision ܘbaptism؟ ܐܝ ܦܓܪܐ ܐܚܪܬܐ ܒܪܘܚܐ. ܒܪܬܐ. ܢܩܒܐ ܩܡܬܐ ܠܝܬ ܗܘܐ ܠܗ ܐܝܩܪܐ. ܐܘܪܙܐ ܓܙܪܝ ܗܘܐ ܠܗ، ܡܬܝ ܗܘܐ ܠܗ ܫܡܐ. ܡܫܝܚܐ ܩܡ ܥܒܕ ܠܗ ܐܘܪܙܐ ܘܢܩܒܐ ܚܕ. ܡܫܝܚܐ ܩܡ ܥܒܕ ܠܗܘܢ the same level، ܐܘܪܙܐ ܘܢܩܒܐ. ܩܡ ܥܒܕ ܠܗܘܢ the same level. ܬܘܪ ܩܡ ܥܒܕ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܨܠܝܬܘܢ ܐܢܬܘܢ ܗܪ ܓܘ ܕܗܘ ܩܪܢܐ ܘܦܠܛܝ. So ܡܘܕܝ ܝܠܗ ܓܙܘܪܬܐ؟ ܝܠܗ ܡܥܡܘܕܝܬܐ. ܩܐ ܡܘܕܝ ܬܡܢܝܐ ܝܘܡܢ̈ܐ؟ ܣܒܒ ܝܘܡܐ ܬܡܢܝܐ ܝܠܗ ܝܘܡܐ ܚܕܬܐ. ܡܫܝܚܐ ܟܠ ܫܒܬܐ ܗܘܐ ܠܗ ܓܢܓܘܪܐ، ܘܚܪܬܐ ܦܪܩܬܐ ܕܫܒܬܐ ܦܝܫ ܠܗ ܡܚܝܐ ܠܙܩܝܦܐ، ܘܝܘܡܐ ܬܡܢܝܐ ܚܕܒܫܒܐ ܩܝܡ ܠܗ. ܐܝܢ ܝܠܗ ܛܘܦܣܐ ܕܓܙܘܪܬܐ. ܬܡܢܝܐ، ܩܐ ܡܘܕܝ؟ ܣܒܒ ܬܡܢܝܐ ܝܗܘܐ ܛܘܦܣܐ ܕܓܙܘܪܬܐ، ܝܗܘܐ ܛܘܦܣܐ ܕܡܥܡܘܕܝܬܐ، ܩܝܡܬܐ ܕܡܪܢ. ܐܝܡܢ ܕܡܥܡܕܚ ܠܗ ܝܠܐ ܙܥܘܪܐ ܡܘܕܝ ܡܘܕܝܚ؟ ܟܐ ܡܘܕܝܚ ܒܘܬ ܡܘܬܐ ܘܩܝܡܬܐ ܕܡܪܢ. ܡܘܬܐ ܘܩܝܡܬܐ ܕܡܪܢ. ܗܝ ܥܕܢܐ ܩܐ ܝܠܐ ܙܥܘܪܐ ܡܥܡܕܚ ܠܗ. ܓܙܘܪܬܐ ܩܐ ܡܘܕܝ ܝܗܘܐ ܬܡܢܝܐ ܝܘܡܢ̈ܐ، ܘܩܐ ܡܘܕܝ ܝܠܐ ܙܥܘܪܐ ܓܪܓ ܡܥܡܕܚ ܠܗ؟ ܣܒܒ ܗܪ ܐܠܗܐ ܗܝܓܗ ܛܠܒ ܠܗ ܗܘܐ ܬܡܢܝܐ ܝܘܡܢ̈ܐ. ܘܡܢ ܕܗܘ ܝܘܡܐ ܕܡܥܡܕܚ ܠܗ، ܗܝ ܪܘܚܐ ܝܗܘܝܐ ܓܘܗ، ܐܝܢܝ ܡܗܕܝܐ ܠܗ، ܐܝܢܝ ܓܪܘܣܐ ܓܘܗ، ܐܝܢܝ ܡܚܙܝܐ ܠܗ ܐܘܪܚܐ. ܗܘ ܪܘܚܐ ܕܩܘܕܫܐ. ܐܝܢܐ ܡܘ ܐܡܝܪܢ؟ ܐܡܝܪܢ ܝܡܐ ܕܒܣܪܐ ܠܐ ܝܠܗ ܡܝܘܝܐ ܒܪܘܢܐ ܟܣ ܝܡܐ ܕܪܘܚܐ ܝܢ ܒܪܬܐ. ܝܗܒܠܐ ܝܠܗ ܩܐ ܒܪܘܢܗ ܟܠ ܡܢܕܝ، ܐܟܠ ܘܫܬܐ، ܛܘܠ games، ܙܒܢܐ ܠܗ ܨܘܠܐ، ܙܒܢܐ ܠܗ ܐܛܢܒܝܠܐ، ܙܒܢܐ ܠܗ ܓܘܠܐ، ܘܒܕ ܗܘܐ ܓܘܪܐ، ܒܕ ܐܡܪܐ ما شاء الله ܗܘܐ ܠܝ ܗܘܝܐ ܓܘܪܐ، ܐܝܢܐ ܗܝ ܪܘܚܐ ܕܓܘܗ ܗܘܐ ܠܗ ܗܘܝܬܐ ܪܒܐ ܙܥܘܪܬܐ. ܣܒܒ ܠܐ ܝܠܗ ܡܘܝܬܐ ܟܣ ܝܡܐ ܕܡܥܡܘܕܝܬܐ، ܟܣ ܝܡܐ ܕܪܘܚܐ، ܕܝܠܗ ܥܕܬܐ. ܗܝܓܗ ܝܡܐ ܕܦܓܪܐ ܝܗܘܝܐ ܣܒܒ ܩܕ ܕܪܩܐ ܠܗ ܝܠܗ، ܣܒܒ ܠܐ ܡܝܐ ܠܗ ܟܣ ܕܐܝܐ ܝܡܐ. ܐܝܐ ܝܡܐ ܓܪܘܣܐ ܠܗ ܓܢܗ، ܓܪܘܣܐ ܠܗ ܪܘܚܐ، ܝܗܒܐ ܠܗ ܪܘܚܐ ܪܒܐ ܚܝܠܢܬܐ. ܐܝܢܐ ܐܝܐ ܝܡܐ ܟܐ ܬܚܡܢܐ ܒܣ ܕܟܡܐ ܝܪܝܟܐ ܝܠܗ ܒܪܘܢܗ، ܟܡܐ ܒܓܪܘܣ. ܩܐ ܒܘܬ ܗܕܟ ܪܒܐ ܝܠܗ ܐܢܢܩܝܬܐ ܩܕ ܓܪܘܣܚ ܓܘ ܝܠܢ ܗܝ ܪܘܚܐ، ܠܐ ܗܘ ܦܓܪܐ. ܗܝ ܪܘܚܐ ܓܪܓ ܓܪܘܣܐ ܓܘ ܝܠܢ. ܗܝܓܗ ܩܐ ܒܘܬ ܗܕܟ ܬܡܢܝܐ، ܗܪ ܗܕܟ ܒܬܡܢܝܐ ܝܘܡܢ̈ܐ، ܬܡܢܝܐ، ܚܣ ܠܝ ܬܡܢܝܐ ܓܢܬ̈ܐ ܐܝܬ ܗܘܐ ܓܘ ܢܘܚ، ܓܘ ܩܒܘܬܐ ܕܢܘܚ ܝܗܘܐ ܬܡܢܝܐ ܓܢܬ̈ܐ ܒܢܘܢ̈ܐ ܕܐܕܡ، ܬܡܢܝܐ ܝܗܘܐ ܐܚܟܝ ܒܢܘܢ̈ܐ ܕܦܘܪܩܢܐ. ܝܗܘܐ ܬܡܢܝܐ ܡܢ ܒܢܘܢ̈ܐ ܕܦܘܪܩܢܐ ܩܕ ܒܬ ܐܬܝ ܩܐ ܕܝܢ ܒܘܬ ܡܥܡܘܕܝܬܐ. ܝܗܘܐ ܡܢ 100 ܬܡܢܝܐ. ܩܐ ܡܘܕܝ؟ ܣܒܒ ܟܠܗ ܒܘܬ ܛܘܦܢܐ ܐܠܗܐ ܢܘܒܠ ܠܗ ܗܘ ܒܪܢܫܐ ܩܕܡܝܐ، ܩܡ ܩܛܠ ܠܗ ܟܠܗ ܒܘܬ 100، ܩܡ ܬܡܙ ܠܗ ܒܘܬ 100، ܘܐܬܐ ܠܗ ܗܘ ܒܪܢܫܐ ܚܕܬܐ ܬܡܢܝܐ ܓܢܬ̈ܐ ܦܠܝܛ ܠܗܘܢ ܡܢ ܓܘ ܩܒܘܬܐ ܐܚܟܝ. ܘܝܗܘܐ ܬܡܢܝܐ ܝܠܗ ܛܘܦܣܐ ܕܝܘܡܐ ܚܕܬܐ ܕܝܠܗ ܚܕܒܫܒܐ. ܣܒܒ ܫܒܬܐ ܫܪܝܐ ܡܢ ܚܕܒܫܒܐ ܗܠ ܫܒܬܐ، ܫܒܥܐ ܝܘܡܢ̈ܐ، ܝܘܡܐ ܕܚܕܒܫܒܐ ܝܗܘܐ ܬܡܢܝܐ، ܘܐܘܢ ܝܗܘܐ ܩܝܡܬܐ ܕܡܪܢ. ܩܝܡܬܐ ܕܡܪܢ ܝܠܗ ܗܪ ܛܘܦܣܐ ܕܡܥܡܘܕܝܬܐ. ܘܢܘܚ ܝܗܘܐ ܗܪ ܬܡܢܝܐ ܓܢܬ̈ܐ ܓܘ ܩܒܘܬܐ. ܫܘܪܐ ܠܗܘܢ ܚܝ̈ܐ ܚܕܬ̈ܐ، ܦܪܩ ܠܗܘܢ ܡܢ ܡܘܬܐ ܘܐܬܐ ܠܗܘܢ ܚܝ̈ܐ ܚܕܬ̈ܐ ܩܐ ܕܐܢܝ ܬܡܢܝܐ ܓܢܬ̈ܐ. ܗܪ ܗܘ ܛܘܦܣܐ ܝܠܗ ܩܐ ܕܝܢ ܕܝܠܗ ܝܗܒܠܗ. ܗܝܓܗ ܩܐ ܒܘܬ ܗܕܟ ܡܘܢܫܝܐ ܝܗܘܐ ܘܠܐ ܝܗܘܐ ܥܒܝܕܐ ܫܘܠܐ ܕܐܠܗܐ ܡܐܟ ܓܪܓ ܥܒܕ ܗܘܐ ܠܗ ܡܘܫܐ، ܐܝܢܐ ܨܦܘܪܐ ܩܡ ܥܒܕܐ ܠܗ. ܗܪ ܗܝ ܥܕܢܬܐ ܩܡ ܦܪܩܐ ܠܗ ܡܘܫܐ ܡܢ ܡܘܬܐ. ܐܠܗܐ ܐܬܝܐ ܗܘܐ ܩܕ ܡܡܝܬ ܗܘܐ ܩܐ ܡܘܫܐ ܩܡܘ؟ ܣܒܒ ܩܘܠܐ ܒܝܠܗ ܘܒܝܠ ܒܒܐ ܐܒܪܗܡ ܩܡ ܫܡܛ ܠܗ. ܫܡܝܛܐ ܝܗܘܐ ܩܘܠܐ. ܣܒܒ ܒܚܙܝܐ ܝܘܚ ܗܘܐ ܠܗ ܒܚܫܐ ܟܣ ܚܡܝܢܐ ܒܛܠܒܐ ܡܢܗ ܦܪܦܘܠܐ ܩܕ ܡܨܐ ܐܙܠ ܠܘܬܗ. ܘܗܪ ܒܬ ܪܒܐ ܡܢܕܝܢ̈ܐ ܒܬ ܫܡܥܝܬܘܢ، ܣܒܒ ܨܦܘܪܐ ܝܠܗ ܢܘܟܪܝܬܐ. ܨܦܘܪܐ ܝܠܗ ܢܘܟܪܝܬܐ، ܠܐ ܝܠܗ ܝܗܘܕܝܬܐ. ܪܒܐ ܨܦܝܝ. ܦܪܩܚ ܠܗ ܐܘܐ ܓܪܓܢ ܘܦܪܩܚ ܡܢ ܐܪܚܐ، ܣܒܒ ܪܒܐ ܡܘܪܝܚܐ ܠܢ. ܡܢܝ ܒܩܪܝ ܠܗ ܩܐ ܡܢ 27 ܗܠ 31. ܦܩܕ. ܘܐܡܝܪܗ ܡܪܝܐ ܠܐܗܪܘܢ، ܣܝ ܠܐܘܪܚܐ ܕܡܘܫܐ ܠܒܪܝܐ، ܘܙܠ ܠܗ ܘܬܦܩ ܠܗ ܒܝܗ ܛܘܪܐ ܕܐܠܗܐ، ܘܢܫܩ ܠܗ، ܘܡܘܕܥ ܠܗ ܡܘܫܐ ܠܐܗܪܘܢ ܟܠܗ ܗܡܙܡܢ̈ܐ ܕܡܪܝܐ ܩܡ ܫܕܪܗ، ܘܟܠܗ ܢܝܫܢܩ̈ܐ ܕܩܡ ܦܩܕ ܠܗ. ܘܙܠ ܠܗܘܢ ܡܘܫܐ ܘܐܗܪܘܢ ܘܓܡܥ ܠܗܘܢ ܟܠܗ ܘܪ̈ܕܩܢܐ ܕܒܢܝ̈ ܝܣܪܝܠ. ܘܗܘܡܙܡ ܠܗ ܐܗܪܘܢ ܟܠܗ ܗܡܙܡܢ̈ܐ ܕܗܘܡܙܡ ܠܗ ܡܪܝܐ ܥܡ ܡܘܫܐ. ܘܥܒܕ ܠܗ ܢܝܫܢܩ̈ܐ ܩܡ ܥܝܢ̈ܐ ܕܛܝܦܐ، ܘܗܘܡܢ ܠܗ ܛܝܦܐ، ܘܫܡܥ ܠܗܘܢ، ܘܣܘܚܒܪܗ ܡܪܝܐ ܠܒܢܝ̈ ܝܣܪܝܠ، ܕܚܙܐ ܠܗ ܠܝܠܨܘܝܗܝ، ܘܟܦ ܠܗܘܢ ܘܣܓܕ ܠܗܘܢ. ܘܟܦ ܠܗܘܢ ܘܣܓܕ ܠܗܘܢ. ܘܟܦ ܠܗܘܢ ܘܣܓܕ ܠܗܘܢ. ܪܒܐ ܝܠܗ ܐܢܢܩܝܬܐ ܣܓܕܬܐ. ܪܒܐ ܝܠܗ ܐܢܢܩܝܬܐ ܣܓܕܬܐ ܠܐܠܗܐ. ܣܓܕܬܐ ܐܡܝܪܢ ܠܐ ܝܠܗ ܨܠܘܬܐ. ܨܠܘܬܐ ܝܠܗ مطلب. ܣܓܕܬܐ ܝܠܗ ܡܘܕܝܬܐ. ܐܝܡܢ ܕܣܓܕܚ ܠܐܠܗܐ ܗܝ ܡܘܕܝ ܩܕ ܐܘܢ ܝܠܗ ܐܠܗܢ، ܐܘܢ ܝܠܗ ܡܪܢ، ܐܘܢ ܝܠܗ ܡܠܟܢ، ܐܘܢ ܝܠܗ ܐܘܪܚܐ، ܐܘܢ ܝܠܗ ܫܪܪܐ، ܐܘܢ ܝܠܗ ܚܝ̈ܐ، ܐܘܢ ܝܠܗ ܦܪܘܩܢ، ܐܘܢ ܝܠܗ ܝܗܒܢܐ ܕܚܝ̈ܢ، ܐܘܢ ܝܠܗ ܫܩܠܢܐ ܕܓܢܢ. ܩܡ ܗܕܐ ܨܠܘܬܐ ܕܒܒܢ ܕܒܫܡܝܐ ܐܝܡܢ ܕܐܡܪܚ ܠܗ، ܝܠܗ ܫܒܥܐ ܡܛܠܒ̈ܐ. ܝܠܗ ܫܒܥܐ، ܣܒܒ ܫܒܥܐ ܝܠܗ ܚܘܬܡܐ ܟܣ ܐܠܗܐ. ܐܪܒܥܐ ܝܢܐ ܫܡܝܢܝ̈ܐ، ܘܐܢ ܬܠܬܐ ܐܚܪ̈ܝܐ ܝܢܐ ܐܪܥܢܝ̈ܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܝܥܢܝ ܒܒܢ ܕܒܫܡܝܐ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܐܬܝܐ ܡܠܟܘܬܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܐܦܢ ܡܪܘܟ ܚܝܐ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ، ܐܝܢܐ ܕܒܝܫܬܐ ܝܠܗ ܒܬ ܐܪܩܘܢ. ܒܒܢ ܕܒܫܡܝܐ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܦܐܫ ܡܩܘܕܫܐ ܫܡܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܐܬܝܐ ܡܠܟܘܬܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܚܪܬܐ ܡܘܚ ܡܪܐ ܐܢܐ ܐܪܒܥܐ ܝܢܐ ܫܡܝܢܝ̈ܐ. ܐܝܐ ܝܠܗ ܣܓܕܬܐ ܠܐܠܗܐ، ܒܣܓܕܐ ܝܘܚ، ܡܘܕܘܝܐ ܝܘܚ. ܐܢܐ ܐܪܒܥܐ ܩܕܡܝ̈ܐ ܝܢܐ ܣܓܕܬܐ. ܐܢ ܬܠܬܐ ܐܚܪ̈ܝܐ ܝܢܐ ܨܠܘܬܐ. ܗܒܠܢ ܠܚܡܐ ܕܣܘܢܩܢܐ. ܩܐ ܐܕܝܘܡ ܝܘܡܐ ܝܠܗ ܐܪܥܢܝܐ. ܘܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܡܘܕܝ؟ ܕܝܘܟ ܝܠܗ ܡܠܟܘܬܐ. ܐܘܦ ܐܝܐ ܕܦܫܝܬܘܢ ܒܥܕܢܬܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ، ܣܒܒ ܕܝܘܟ ܝܠܗ ܡܠܟܘܬܐ. ܠܐ ܡܥܒܪܬ ܠܢ ܓܘܪܒܐ، ܣܒܒ ܕܝܘܟ ܝܠܗ ܡܠܟܘܬܐ. ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ. So ܡܢܕܪܫ ܡܘܕܘܝܐ ܝܘܚ ܘܐܝܢܐ ܒܛܠܒܐ ܝܘܚ ܗܪ ܐܝ ܥܕܢܐ. ܐܝܢܐ ܫܒܥܐ، ܣܒܒ ܟܠ ܡܢܕܝ ܐܠܗܐ ܚܬܡ ܠܗ ܒܫܒܥܐ. ܫܒܥܐ ܡܛܠܒ̈ܐ. ܐܝܡܢ ܕܡܪܢ ܐܡܝܪܐ ܠܗ ܐܝܐ ܨܠܘܬܐ، ܐܢ ܦܪܡܝܚ ܠܗ ܐܝܐ ܨܠܘܬܐ، ܝܠܗ ܟܠܗ ܟܬܒܐ ܩܕܝܫܐ. ܩܡܘܕܝ؟ ܣܒܒ ܬܡܐ ܡܘܕܝ ܠܗ ܩܕ ܝܠܗ ܐܠܗܐ. ܠܐ ܛܘܦܛܦ ܠܗ ܥܝܢܐ ܘܠܐ ܟܠܗ ܒܟܬܒܐ. ܐܡܝܪܗ ܗܕܟܐ ܨܠܝܬܘܢ. ܘܐܢ ܦܪܡܝܚ ܠܗ ܐܝܐ ܨܠܘܬܐ ܪܒܐ ܓܘܪܬܐ، ܪܒܐ ܡܪܐ ܡܥܢܝܐ. So ܒܚܙܝܐ ܝܘܚ ܠܐܟܐ، ܐܙܠܚ ܠܐܠܦ ܕܒܪܝܡܢ، ܗܘ ܡܢܕܝ ܐܚܪܝܐ، ܝܠܗ First Chronicles، First Chronicles، ܐܠܦ ܕܒܪܝܡܢ، ܝܠܗ First Chronicles، ܘܦܪܩܚ ܡܢ ܕܐܝܐ 29:20. 29، ܓܪܓܐ ܕ20. First Chronicles، 29:20. ܐܠܦ ܕܒܪܝܡܢ 29:20. Chronicles ܡܘ ܝܠܗ ܒܥܪܒܝ؟ أخبار اليوم. أخبار الأيام. أخبار الأيام. ܒܐܡܪܐ: ܘܐܡܝܪܗ ܕܘܝܕ ܠܟܠܗ ܟܢܫܐ: ܒܪܟܘܢ ܐܕܝܐ ܠܡܪܝܐ ܐܠܗܘܟܘܢ. ܘܒܘܪܟ ܠܗܘܢ ܟܠܗ ܟܢܫܐ ܠܡܪܝܐ ܐܠܗܐ ܕܐܒܗ̈ܬܐ، ܘܒܪܟ ܠܗܘܢ ܘܣܓܕ ܠܗܘܢ ܠܡܪܝܐ ܘܠܡܠܟܐ. ܐܝܐ ܐܝܡܢ ܐܡܝܪܐ ܠܗ ܡܠܟܐ ܕܘܝܕ؟ ܐܝܡܢ ܡܠܟܐ ܫܠܝܡܘܢ ܗܘܐ ܠܗ ܡܠܟܐ، ܒܪܘܢܐ ܕܡܠܟܐ ܕܘܝܕ، ܩܡ ܣܝܡܐ ܠܗ ܡܠܟܐ. ܐܝܡܢ ܗܘܐ ܠܗ ܡܠܟܐ، ܩܡ ܡܫܚܐ ܠܗ ܩܕ ܗܘܐ ܗܘܐ ܡܠܟܐ. ܡܘܕܝ ܐܡܝܪܗ؟ ܐܡܝܪܗ: ܣܓܘܕܘܢ ܠܐܠܗܐ، ܒܪܘܟܘܢ ܘܡܘܕܝܡܘܢ ܒܘܬ ܐܠܗܐ ܕܐܒܗ̈ܬܘܟܘܢ. ܐܚܢܢ ܗܡܫܐ ܠܙܡ ܝܠܗ ܩܕ ܣܓܕܚ ܠܐܠܗܐ ܡܢ ܩܕܡ ܛܠܒܚ ܡܢܗ. ܣܓܕܬܐ ܠܐܠܗܐ ܪܒܐ ܝܠܗ ܐܢܢܩܝܬܐ، ܡܢ ܩܕܡ ܚܕ ܪܫܐ ܨܠܚ ܨܠܘܬܐ ܘܛܠܒܚ ܡܢ ܐܠܗܐ، ܩܕܡܝܬܐ ܡܘܕܝܚ ܩܕ ܗܘ ܝܠܗ ܐܠܗܐ. ܡܘܕܝܚ ܩܕ ܗܘ ܝܠܗ ܐܠܗܐ. ܚܕ ܝܠܐ ܐܝܡܢ ܛܠܒ، ܐܝܡܢ ܒܪܘܢܢ ܛܠܒ ܚܕ ܡܢܕܝ ܡܢܢ، ܓܪܓ ܩܕܡܝܬܐ ܐܡܪ ܒܒܝ. ܐܝܡܢ ܕܝܠܗ ܒܐܡܪܐ ܒܒܝ، ܗܪ ܗܝ ܥܕܢܬܐ ܒܣܓܕܐ ܝܠܗ ܠܐܠܗܐ. ܗܪ ܗܝ ܥܕܢܬܐ ܒܣܓܕܐ ܝܠܗ ܠܐܠܗܐ ܒܓܢܗ. ܩܡܘܕܝ؟ ܣܒܒ ܚܒܪܐ ܕܒܒܐ ܝܠܗ ܐܚܟܝ ܕܐܠܗܐ. ܩܡ ܝܗܒܠ ܠܗ ܩܐܠܢ ܐܝܩܪܐ ܩܐ ܕܝܢ. ܩܡܘܕܝ؟ ܩܕ ܐܝܡܢ ܕܝܠܢ ܐܡܪܝ ܒܒܐ، ܡܠܝܢܬܐ ܝܠܗ ܟܣ ܐܠܗܐ ܩܕ ܒܣܓܕܐ ܝܢܐ ܠܐܠܗܐ. ܩܕ ܐܢ ܠܐ ܝܕܥܝ ܕܐܟܝ ܣܓܕܝ ܠܐܠܗܐ، ܣܒܒ ܒܐܡܪܐ ܪܘܚܐ ܕܩܘܕܫܐ ܝܗܘܐ ܨܠܘܝܐ ܡܢ ܓܒܢ ܒܬܢܚܝܬ̈ܐ. ܡܢ ܓܒܐ ܕܡܢܝ؟ ܡܢ ܓܒܐ ܕܐܢܝ ܕܠܐ ܝܕܥܝ ܨܠܘܝܐ. ܗܡܢܝܬܘܢ، ܐܢܫ̈ܐ ܝܬܝ ܠܕܐܝܐ ܦܬܐ ܕܐܪܥܐ ܘܝܙܠܝ ܠܐ ܝܕܥܝ ܨܠܘܬܐ ܡܘܕܝ ܝܠܗ. ܐܝܢܐ ܬܝܡܘܢ ܚܙܝܡܘܢ ܟܬܒܐ ܩܕܝܫܐ ܡܘ ܒܐܡܪܐ. ܒܐܡܪܐ ܪܘܚܐ ܝܗܘܐ ܨܠܘܝܐ ܡܢ ܓܒܢ، ܝܗܘܐ ܨܠܘܝܐ ܒܬܢܚܝܬ̈ܐ ܘܦܪܦܘܠܐ، ܝܗܘܐ ܟܠܝܐ ܩܡ ܐܠܗܐ ܘܒܛܠܒܐ ܡܢ ܓܒܢ. ܦܪܦܘܠܐ ܒܘܬ ܐܠܗܐ. ܚܙܝܡܘܢ، ܩܡܘܕܝ؟ ܐܝܡܢ ܚܕ ܝܠܐ ܐܡܪ ܒܒܝ، ܗܪ ܗܝ ܥܕܢܬܐ ܨܠܘܝܐ ܝܠܗ ܨܠܘܬܐ ܩܐ ܐܠܗܐ. ܣܒܒ ܚܒܪܐ ܕܒܒܐ ܪܒܐ ܓܘܪܐ ܝܠܗ ܒܟܬܒܐ ܩܕܝܫܐ. ܝܠܗ ܕܐܠܗܐ. ܩܡ ܐܕܝܐ ܐܡܪ ܡܫܝܚܐ، ܐܝܬܠܘܟܘܢ ܚܕ ܒܒܐ ܒܫܡܝܐ. ܪܒܐ ܨܦܝܝ. ܒܘܩܪܐ ܡܢܕܝ؟ ܫܡܫܐ، ܡܥܡܘܕܝܬܐ ܓܪܓ ܗܘܝܐ ܝܘܡܐ 8؟ ܠܐ، ܐܚܢܢ ܗܘܐ ܠܗ 40، ܣܒܒ 40 ܝܘܡܢ̈ܐ ܦܝܫܠܗ ܡܫܝܚܐ ܠܐܪܥܐ. 40 ܝܘܡܢ̈ܐ ܦܝܫܠܗ ܡܪܢ ܝܫܘܥ ܡܫܝܚܐ ܠܐܪܥܐ. ܘ40 ܝܘܡܢ̈ܐ ܝܠܗ ܨܘܡܐ ܩܕܝܫܐ، ܝܠܗ ܨܘܡܐ ܕܡܘܫܐ، ܚܪܬܐ ܨܘܡܐ ܕܡܫܝܚܐ. 40 ܝܘܡܢ̈ܐ ܨܝܡ ܠܗ ܡܘܫܐ، 40 ܝܘܡܢ̈ܐ ܐܠܗܐ ܦܝܫܠܗ ܡܛܪܐ ܒܪܝܐ ܠܐܪܥܐ، ܚܪܝܩܐ ܠܗ ܒ40 ܝܘܡܢ̈ܐ، ܟܠ ܡܢܕܝ ܒ40. ܟܠ ܡܢܕܝ ܟܣ ܐܠܗܐ ܝܠܗ ܒ40. 40 ܝܘܡܢ̈ܐ ܦܝܫܠܗ ܡܪܢ ܠܐܪܥܐ، 40 ܝܘܡܢ̈ܐ ܫܩܝܠ ܠܗ ܩܐ ܐܠܝܐ ܩܕ ܡܛܝ ܗܘܐ ܠܛܘܪܐ ܕܐܠܗܐ ܘܣܓܕ ܗܘܐ ܠܐܠܗܐ. 40 ܐܝܬܠܢ ܪܒܐ ܡܢܕܝܢ̈ܐ ܦܩܕ ܚܝ. ܡܫܝܚܐ ܨܝܡ ܠܗ 40 ܝܘܡܢ̈ܐ. ܐܡܝܢ. ܡܫܝܚܐ ܨܝܡ ܠܗ 40 ܝܘܡܢ̈ܐ. ܡܘܫܐ ܨܝܡ ܠܗ 40 ܝܘܡܢ̈ܐ. ܚܪܬܐ ܐܠܗܐ ܝܗܒܐ ܠܗ ܩܐܠܗ ܦܘܩܕܢ̈ܐ. 40 ܝܘܡܢ̈ܐ ܨܝܡ ܠܗ ܡܘܫܐ، ܚܪܬܐ ܐܠܗܐ ܝܗܒܐ ܠܗ ܩܐܠܗ ܦܘܩܕܢ̈ܐ. 40 ܝܘܡܢ̈ܐ ܨܝܡ ܠܗ ܡܫܝܚܐ، ܚܪܬܐ ܩܡ ܓܪܒ ܠܗ ܣܛܢܐ. ܘܚܪܬܐ ܚܫ ܠܗ ܡܘܫܚܕ ܠܗ، ܗܝ ܡܫܚܕܬܐ ܩܕܡܝܬܐ، ܡܘܟܪܙ ܠܗ ܓܘ ܐܢܫ̈ܐ. ܡܫܝܚܐ. ܒܬܪ 40. ܫܡܫܐ، ܚܕ ܒܘܩܪܐ ܒܣ ܩܐ ܓܫܩܢ̈ܐ. ܪܒܐ ܐܢܫ̈ܐ ܒܠܟܐ ܕܒܩܪܝ، ܪܘܚܐ ܝܠܗ ܕܡܪܝܐ ܐܠܗܐ، ܕܐܟܝ ܐܝ ܦܪܦܪܐ ܒܝܗ ܕܝܗ؟ ܪܘܚܐ؟ ܕܐܡܪܚ ܪܘܚܐ ܦܪܦܪܐ ܩܐ ܡܪܝܐ. ܪܘܚܐ ܟܐ ܗܝܪܐ. ܪܘܚܐ ܕܩܘܕܫܐ. ܗܐ. ܪܘܚܐ ܟܐ ܐܬܐ، ܪܘܚܐ ܟܐ ܦܪܦܠ ܡܢ ܓܒܢ. ܝܗܘܐ ܦܪܦܘܠܐ ܡܢ ܓܒܢ ܒܘܬ ܐܠܗܐ. ܝܗܘܐ ܨܠܘܝܐ ܘܒܛܠܒܐ ܡܢ ܐܠܗܐ. ܒܚܫܒܢ ܡܨܚ ܦܠܛܚ ܠܗ ܓܘ ܟܬܒܐ ܩܕܝܫܐ، ܚܙܚ ܪܘܚܐ ܐܝܟܐ ܟܐ ܦܪܦܠ ܡܢ ܓܒܢ، ܐܙܠܚ ܠܪ̈ܗܘܡܝܐ. ܝܥܢܝ ܐܝܟ ܡܪܢ ܝܠܗ ܗܘܝܐ. ܐܙܠܚ ܠܪ̈ܗܘܡܝܐ، ܠܪ̈ܗܘܡܝܐ 8:26. 8:26، ܒܐܡܪܐ ܗܕܟܐ ܐܘܦ ܪܘܚܐ ܟܐ ܗܝܪ ܠܙܒܘܢܘܬܢ. ܠܐ ܝܕܥܚ ܕܐܟܝ ܡܨܠܚ، ܐܝܢܐ ܪܘܚܐ ܒܓܢܗ ܟܐ ܦܪܦܠ ܡܢ ܓܒܢ ܒܬܢܚܝܬ̈ܐ ܕܠܐ ܐܬܝ ܠܗܡܙܘܡܐ. ܒܬܢܚܝܬ̈ܐ ܕܠܐ ܐܬܝ ܠܗܡܙܘܡܐ. ܝܕܥܚ ܝܥܢܝ ܡܘ ܬܢܚܬܐ ܠܐ؟ ܝܥܢܝ ܐܝܐ ܐܡܪܐ ܠܗ ܬܢܚܬܐ. ܚܙܝܡܘܢ ܪܘܚܐ ܕܐܟܝ ܗܘܐ ܦܪܦܘܠܐ ܡܢ ܓܒܢ. ܚܙܝܡܘܢ ܪܘܚܐ ܕܐܟܝ ܗܘܐ ܒܟܝܐ. ܚܙܝܡܘܢ ܪܘܚܐ ܒܐܡܪܐ، ܝܗܘܐ ܒܐܡܪܐ ܡܢܕܝܢ̈ܐ ܕܐܚܢܢ ܠܐ ܡܨܚ ܗܡܙܡܚ، ܠܐ ܡܨܚ ܦܪܡܝܚ. ܝܗܘܐ ܟܠܝܐ ܩܡ ܐܠܗܐ ܘܦܪܦܘܠܐ ܘܚܛܪܐ. ܣܒܒ ܒܐܡܪܐ ܐܚܢܢ ܕܝܘܚ ܙܒܘܢ̈ܐ ܕܠܐ ܝܕܥܚ ܡܨܠܚ. ܐܢ ܠܐ ܨܠܚ ܠܒܒܢ ܕܒܫܡܝܐ ܟܠ ܝܘܡ، ܟܡܐ ܝܘܚ ܙܒܘܢ̈ܐ. ܐܢ ܡܫܝܚܐ ܗܕܟܐ ܗܣܢܝ ܡܘܠܦܐ ܠܗ ܩܐܠܢ ܒܒܢ ܕܒܫܡܝܐ، ܕܝܠܗ ܟܠܗ ܟܬܒܐ ܩܕܝܫܐ، ܩܕ ܟܠ ܡܢܕܝ ܡܘܕܘܝܐ ܝܘܚ ܓܘܗ. ܟܠ ܡܢܕܝ ܡܨܚ ܕܦܫܚ ܠܗ ܒܘܬ ܒܒܢ ܕܒܫܡܝܐ ܡܢ ܟܬܒܐ ܩܕܝܫܐ. ܟܠ ܡܢܕܝ. ܚܕ ܨܠܘܬܐ. ܟܠ ܡܢܕܝ ܡܪܐ. ܠܝܬܢ ܡܢܕܝ ܛܫܝܐ ܓܘܗ. ܟܠ ܡܢܕܝ ܝܠܗ ܠܦܬܐ، ܝܠܗ ܓܠܝܐ. ܪܒܐ ܝܠܗ ܗܣܢܝ ܘܪܒܐ ܝܠܗ ܡܦܪܡܢܬܐ. ܘܪܒܐ ܡܘܕܘܝܐ ܝܠܗ ܩܕ ܡܫܝܚܐ ܝܠܗ ܐܠܗܐ. So، ܐܝܐ ܝܠܗ، ܐܢ ܠܐ ܝܕܥܢ ܓܘܘܒ ܠܝ ܒܘܩܪܘܟ ܝܢ ܠܐ، ܐܝܢܐ ܒܚܙܝܐ ܝܘܬ ܩܕ ܟܬܒܐ ܩܕܝܫܐ ܝܠܗ ܒܐܡܪܐ ܩܕ ܐܚܢܢ ܕܝܘܚ ܙܒܘܢ̈ܐ، ܕܠܐ ܨܠܚ ܨܠܘܬܐ، ܪܘܚܐ ܟܐ ܦܪܦܠ ܡܢ ܓܒܢ ܒܬܢܚܝܬ̈ܐ ܕܠܐ ܐܬܝ ܠܗܡܙܘܡܐ. ܕܠܐ ܐܬܝ ܠܗܡܙܘܡܐ. ܒܘܩܪܐ. ܦܩܕ. ܝܠܗ Romans 8:26 ܒܪܬܝ. 8:26. ܣܒܒ ܚܪܬܐ ܓܘ 11:29، Roman 11:29، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܣܒܒ ܐܠܗܐ ܠܐ ܕܐܪ ܒܡܘܗܒܬܐ، ܘܐܘܦ ܠܐ ܒܟܝܬܐ. ܝܥܢܝ ܡܘܕܝ ܐܠܗܐ ܠܐ ܕܐܪ ܒܡܘܗܒܬܐ ܘܠܐ ܕܐܪ ܒܟܝܬܐ؟ ܝܥܢܝ ܐܝܡܢ ܐܠܗܐ ܕܝܠܗ ܝܗܒܐ ܗܝ ܡܘܗܒܬܐ، ܗܝ gift ܩܐ ܕܝܢ، ܠܐ ܫܩܠ ܠܗ ܡܢܢ. ܘܐܝܡܢ ܕܝܠܗ ܟܝܕܢ ܠܡܠܟܘܬܐ، ܠܐ ܕܐܪ ܒܟܝܬܐ. ܗܠܐ ܦܝܫܚ ܟܝܕܐ. ܐܝܟܐ ܝܠܗ ܡܙܒܘܛܐ ܟܬܒܐ ܩܕܝܫܐ ܩܐ ܕܝܢ ܗܘ ܡܢܕܝ؟ ܐܝܡܢ ܕܝܠܗ ܫܡܥܘܢ ܟܐܦܐ، ܐܠܗܐ ܡܫܝܚܐ ܡܘܕܝ ܝܠܗ ܝܗܒܠܗ ܩܐܠܗ ܓܘ ܡܬܝ 16:19؟ ܒܐܡܪܐ ܝܠܗ ܩܐܠܗ: ܘܐܢܐ ܒܬ ܝܗܒܢܘܟ ܚܕܝܠ̈ܐ ܫܡܝܢܝ̈ܐ، ܘܟܠ ܡܢܕܝ ܕܐܣܪܬ ܠܗ ܒܐܪܥܐ ܐܣܝܪܐ ܝܠܗ، ܘܟܠ ܡܢܕܝ ܕܫܪܬ ܠܗ ܫܪܝܐ ܝܠܗ. ܠܐ ܝܠܗ ܗܕܟ؟ ܡܬܝ 16:19. ܝܗܒܠܗ ܠܗ ܩܐܠܗ ܐܢ ܚܕܝܠ̈ܐ ܐܝܡܢ ܕܝܠܗ ܡܘܕܘܝܐ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܐܝܢܐ ܬܝܡܘܢ ܚܙܝܡܘܢ ܠܕܐܝܐ ܗܡܙܡܬܐ، ܩܕ ܐܠܗܐ ܠܐ ܫܩܠ ܠܗ ܡܢܢ ܗܝ ܡܘܗܒܬܐ، ܠܐ ܫܩܠ ܠܗ ܐܢ ܚܕܝܠ̈ܐ، ܘܠܐ ܫܩܠ ܠܗ ܗܝ ܟܝܬܐ ܕܝܠܗ ܟܝܕܐ ܩܐ ܫܡܥܘܢ ܟܐܦܐ. ܫܡܥܘܢ ܟܐܦܐ ܬܠܬܐ ܓܗ̈ܐ ܣܪܘ ܠܗ ܩܐ ܡܪܢ، ܐܝܢܐ ܡܪܢ ܠܐ ܫܩܝܠ ܠܗ ܐܢ ܚܕܝܠ̈ܐ ܡܢܗ. ܘܡܪܢ ܠܐ ܩܡ ܫܩܠ ܠܗ ܗܝ ܟܝܬܐ ܡܢܗ. ܗܪ ܟܝܕܐ ܝܠܗ ܓܘ ܡܠܟܘܬܐ. ܐܦܢ ܫܡܥܘܢ ܟܐܦܐ ܣܪܘ ܠܗ ܬܠܬܐ ܓܗ̈ܐ ܩܐ ܡܪܢ. ܐܝܢܐ ܗܠܐ Matthew 16:19 will stand forever. Matthew 16:19 will stand forever. ܩܡܘܕܝ؟ ܣܒܒ ܐܠܗܐ ܠܐ ܕܐܪ ܡܢ ܗܡܙܡܢ̈ܐ، ܡܢ ܕܗܝ ܡܘܗܒܬܐ ܕܝܗܒܐ ܠܗ ܩܐ ܫܡܥܘܢ ܟܐܦܐ. ܐܝܐ ܡܘܗܒܬܐ ܝܗܘܐ ܝܗܒܠܗ ܩܐ ܫܡܥܘܢ ܟܐܦܐ. ܩܡ ܝܗܒܠܗ ܚܕܝܠ̈ܐ ܫܡܝܢܝ̈ܐ. ܐܝܢܐ ܫܡܥܘܢ ܟܐܦܐ ܩܡ ܣܪܘ ܠܗ ܩܐ ܐܠܗܐ ܬܠܬܐ ܓܗ̈ܐ ܩܐ ܡܫܝܚܐ. ܐܝܢܐ ܠܐ ܫܩܝܠܐ ܠܗ ܡܢܗ. ܐܝܡܢ ܕܐܠܗܐ ܝܗܒܠ، ܠܐ ܫܩܠ ܠܗ ܡܢܗ. ܐܦܢ ܚܕ ܚܕ ܓܗ̈ܐ ܒܬ ܚܠܛܚ، ܒܬ ܣܪܒܚ، ܐܝܢܐ ܒܬ ܦܚܠܚ. ܘܗܪ ܦܝܫܚ ܟܝܕܐ. ܘܗܪ ܗܝ ܡܘܗܒܬܢ ܒܬ ܦܝܫܐ ܩܐ ܕܝܢ. ܐܡܝܢ؟ ܐܡܝܢ. ܒܘܩܪܐ ܐܚܪܢܐ؟ ܒܝܢܐ؟ ܠܐ؟ ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܫܡܫܐ، ܒܥܝܢ ܐܢ ܟܡܐ ܫܢ̈ܐ، ܐܢ 10 ܫܢ̈ܐ ܙܘܕܐ، ܐܝܐ ܒܒܐ ܕܫܡܝܐ ܨܠܝܢ ܟܠ ܠܝܠܐ. ܐܠܗܐ ܩܕܝܫ. ܨܠܝܢ ܒܒܐ ܕܫܡܝܐ، ܐܝܐ ܟܠ ܥܕܢܐ. ܐܝܢܝ ܝܠܗ ܗܝ ܨܠܘܬܐ ܒܘܫ ܚܝܠܢܬܐ ܓܘ ܟܬܒܐ ܩܕܝܫܐ. ܐܡܝܢ. ܗܡܫܐ ܨܠܝܬ. ܫܡܫܐ، ܐܢܐ ܐܝܐ Catholic، ܐܬܝ ܨܠܝ ܠܗ ܘܪܕܝܐ، ܝܥܢܝ Rosary. Rosary. ܐܡܪܐ ܝܠܗ ܐܘܐ ܚܕ ܩܫܐ ܐܡܪܐ ܩܕ ܐܝܐ ܝܠܗ ܟܠ ܚܕܬܐ ܡܢ ܫܪܝܬܐ ܠܦܪܩܬܐ. Rosary. Rosary، ܐܡܪܐ ܩܐ ܚܕ، ܐܢ evangelical ܐܡܪܝ ܨܠܝܐ ܕRosary، ܐܡܪܐ ܟܚܫ ܠܗ، ܐܡܪܐ ܐܚܢܢ ܠܐ ܨܠܚ Rosary. ܐܢܐ ܐܡܪܝ why? Because this is Old Testament، ܝܥܢܝ ܡܢ ܫܪܝܬܐ ܗܠ ܦܪܩܬܐ، ܐܝܐ ܨܠܘܬܐ ܝܠܗ ܡܕܘܥܐ. ܝܥܢܝ ܐܝܐ ܗܪ ܗܘ ܡܢܕܝ ܕܐܝܟ ܕܐܡܪܐ ܒܒܢ ܒܫܡܝܐ ܝܠܗ ܟܠܗ ܟܬܒܐ ܩܕܝܫܐ. ܟܬܒܐ ܩܕܝܫܐ. ܗܡܙܡܚ ܒܣ ܒܒܢ ܒܫܡܝܐ ܠܐ ܝܬܘܢ ܗܘܝܬܘܢ ܓܘ ܕܗܘ ܟܘܣܝܢ ܠܐ. ܫܩܝܠܐ ܝܠܗ ܪܒܐ ܥܕܢܐ ܡܢܢ. ܐܝܢܐ ܒܚܝܠܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܒܬ ܥܒܕܚ ܠܗ، ܗܡܙܡܚ ܒܣ ܒܒܢ ܒܫܡܝܐ. ܐܚܟܝ ܠܝܬܢ ܨܠܘܬܐ ܚܝܠܢܬܐ ܠܦܬܐ ܕܐܪܥܐ ܫܒܘܩ ܡܢ ܕܐܝܢ ܕܝܠܗ ܩܪܝܬܐ ܡܣܦܬܐ ܕܡܫܝܚܐ ܒܝܗ. ܠܝܬܢ ܨܠܘܬܐ ܚܝܠܢܬܐ ܡܐܟ ܨܠܘܬܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܩܪܝܬܐ ܡܢ ܣܦܘ̈ܬܐ ܕܓܢܗ. ܡܫܝܚܐ ܝܗܒܐ ܠܗ ܩܐ ܕܝܢ، ܠܝܬܢ ܒܘܫ ܚܝܠܢܐ ܡܢܗ. ܐܝܟܐ ܕܗܘܚ ܗܘܚ ܨܠܘܝܐ. ܓܘ ܟܠ ܡܢܕܝ ܬܡܐ. ܐܝ ܟܠ ܡܢܕܝ ܝܠܗ ܣܒܒ. ܒܣ ܐܝܢ ܨܠܘܬܐ ܝܠܗ ܡܘܕܝܬܐ ܘܝܠܗ ܡܫܪܬܐ. ܡܘܕܘܝܐ ܝܘܚ ܒܘܬ ܐܠܗܐ، ܘܒܣܓܕܐ ܝܘܚ ܠܐܠܗܐ، ܘܚܪܬܐ ܒܛܠܒܐ ܡܢܗ. ܩܐ ܒܘܬ ܗܕܟ ܐܝܡܢ ܕܝܠܐ ܩܡܬܐ ܡܘܕܐ ܒܝܢ، ܡܘ ܝܐܡܪ؟ ܒܒܝ. ܗܪ ܐܡܝܪܗ ܒܒܝ، ܐܡܝܪܗ ܝܡܝ. ܦܪܩ ܠܗ. ܡܘܕܝ ܠܗ ܒܘܬ ܐܠܗܐ. ܣܒܒ ܚܒܪܐ ܕܒܒܐ ܝܠܗ ܕܐܠܗܐ. ܗܝ ܥܕܢܬܐ ܚܪܬܐ ܒܛܠܒܐ: ܒܒܝ، ܗܒܠܝ ܡܝܐ. ܒܒܝ، ܗܒܠܝ ܚܠܒܐ. ܪܩܐ. ܡܢ ܐܠܗܐ ܝܠܗ ܒܛܠܒܐ. ܗܪ ܗܝ ܥܕܢܬܐ، ܣܒܒ ܝܠܐ ܙܥܘܪܐ ܝܠܗ ܠܐ ܝܕܥ ܨܠܐ، ܐܝܢܐ ܐܝܢ ܗܝ ܨܠܘܬܐ ܩܘܒܠܬܐ ܝܠܗ ܒܐܡܪܐ ܒܒܝ. ܦܪܩܐ. ܣܒܒ ܚܕ ܒܒܐ ܐܝܬܠܢ ܒܫܡܝܐ ܐܚܟܝ. ܣܒܒ ܚܪܬܐ ܕܚܪܬܐ، ܐܚܢܢ ܠܐ ܝܘܚ ܕܐܒܗܬܢ، ܘܐܒܗܬܢ ܠܐ ܝܢܐ ܕܐܒܗܬܢ. ܟܠܢ ܝܘܚ ܕܡܫܝܚܐ. ܟܠܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܡܪܢ. ܩܐ ܒܘܬ ܗܕܟ ܒܐܡܪܐ ܝܠܗ ܡܪܢ، ܒܐܡܪܐ ܝܠܗ: ܡܢܝ ܕܒܥܐ ܩܐ ܒܒܗ، ܩܐ ܝܡܗ، ܩܐ ܐܚܘܢܗ، ܩܐ ܚܬܗ، ܩܐ ܒܟܬܗ، ܩܐ ܓܘܪܗ، ܩܐ ܚܩܠܬܗ ܒܘܫ ܡܢܝ، ܠܐ ܝܠܗ ܚܫܝܚܐ ܠܝ. ܗܡܫܐ ܡܫܝܚܐ ܗܘܐ ܓܘ ܚܝܘܟܘܢ. ܠܐ ܗܘܝܐ ܕܝܡܐ ܒܥܝܐ ܝܠܗ ܒܘܫ ܡܢ ܡܪܢ. ܠܐ ܗܘܝܐ ܕܝܡܐ ܥܩܕܐ ܩܐ ܝܠܗ ܒܘܫ ܡܢ ܕܥܩܕܐ ܩܐ ܡܪܢ، ܝܢ ܒܒܐ. ܠܐ ܝܠܗ ܕܘܙ. ܣܒܒ ܗܘ ܡܢܕܝ ܕܡܪܢ ܩܡ ܥܒܕ ܠܗ ܩܐܠܢ، ܒܪܘܢܢ ܠܐ ܥܒܕ ܠܗ، ܒܪܬܢ ܠܐ ܥܒܕ ܠܗ، ܓܘܪܐ ܠܐ ܥܒܕ ܠܗ، ܚܬܐ ܠܐ ܥܒܕ ܠܗ، ܒܒܐ ܠܐ ܥܒܕ ܠܗ، ܝܡܐ ܠܐ ܥܒܕ ܠܗ، ܗܝܟ ܚܕ ܠܐ ܥܒܕ ܠܗ. ܒܣ ܡܪܢ ܐܡܝܪܗ ܠܝܬܢ، ܡܠܝܬܢ ܡܢܕܝ ܒܘܫ ܣܘܕܢܐ ܡܢ ܐܢܫܐ ܕܕܒܚ ܠܗ ܓܢܗ ܡܢ ܓܒܐ ܕܡܘܚܒ̈ܐ. ܩܡ ܩܪܝ ܠܢ ܡܘܚܒ̈ܐ. ܩܐ ܒܘܬ ܗܕܟ ܐܝܡܢ ܗܘܐ ܗܘ ܚܘܒܐ ܕܡܪܢ ܓܘܢ، ܐܘܦ ܐܚܢܢ ܒܬ ܕܒܚܚ ܠܗ ܓܢܢ ܩܐ ܒܘܬ ܡܪܢ. ܩܐ ܒܘܬ ܡܪܢ. ܐܝܡܢ ܕܐܬܝܐ ܥܕܢܐ. ܐܡܝܢ. ܨܠܚ ܚܕܐ ܨܠܘܬܐ. ܘܐܢܝ ܕܝܢܐ ܡܚܘܒܐ ܚܪܬܐ، ܨܠܚ ܐܘܦ ܚܕ ܫܡܝܪܐ. ܫܡܝܪܐ ܕܘܪܣܬܐ ܝܠܗ ܕܘܠܡܐ، ܐܢ ܙܚܡܬ ܠܐ ܗܘܝܐ ܨܠܝܬܘܢ ܟܠ ܚܕ ܛܥܡ ܠܗ. ܩܐ ܒܘܬ ܚܛܪ ܣܒܒ ܐܕܝܘܡ ܟܠܬܘܟܘܢ ܝܠܗ ܚܕ ܟܝܬܐ، ܚܕ ܐܝܩܪܐ ܡܬܚ، ܘܟܠܢ ܨܠܚ ܐܬܚ. ܛܥܡܚ ܠܗ ܕܘܠܡܐ ܕܫܡܝܪܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܐܘܦ ܐܚܢܢ ܫܒܝܩ ܠܢ ܠܐܢܝ ܕܚܛܐ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܒܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟ.